ܫܠܡܐ ܕܡܪܢ ܡܢܕܪܫ ܥܡܘܟܘܢ ܡܘܚܒ̈ܝ، ܐܚܘܢܘ̈ܬܝ ܚܬܘ̈ܬܝ، ܒܕܝܪܐ ܝܘܢ ܥܡܘܟܘܢ ܩܕ ܡܟܡܠܢ ܠܕܐܗܐ ܚܠܩܬܐ ܐܝܢܝ ܕܐܕܝܘܡ ܝܗܒܐ ܠܝ ܫܩܠ ܠܝ ܐܗܐ ܓܪܓܐ ܕܡܫܝܚܐ ܕܝܠܗ ܒܐܡܪܐ ܒܘܬ ܓܢܗ ܐܢܐ ܝܘܢ، أنا هو، I am، εγώ εἰμι. ܗܘܡܙܡ ܠܝ ܩܐ ܕܝܘܟܘܢ ܐܝܟ ܕܐܡܝܪܝ ܓܘ ܣܗܡܐ ܩܕܡܝܐ ܡܢ ܕܐܗܐ ܚܠܩܬܐ ܒܘܬ ܐܠܗܐ، ܒܘܬ ܡܪܢ ܕܝܠܗ ܗܡܙܘܡܐ ܒܘܬ ܓܢܗ ܕܝܠܗ ܐܠܗܐ، ܒܘܬ ܐܠܗܐ ܓܘ ܥܬܝܩܬܐ ܕܗܡܙܡ ܒܘܬ ܓܢܗ ܕܐܢܐ ܝܘܢ ܐܠܗܐ ܕܐܒܪܗܡ، ܐܠܗܐ ܕܐܝܣܚܩ ܘܐܠܗܐ ܕܝܥܩܘܒ ܘܫܪܟܐ، ܘܐܫܥܝܐ ܓܪܓܐ ܕܡܘܝܐ ܠܝ. ܗܕܝܐ ܒܬ ܐܬܚ ܟܠܗ ܡܢ ܥܘܕܠܐ ܩܕ ܥܒܪܚ ܦܪܝܫܐܝܬ ܓܘ ܐܘܢܓܠܝܘܢ ܕܝܘܚܢܢ. ܒܬ ܚܙܚ ܠܕܐܢܝ ܫܒܥܐ ܓܗ̈ܐ ܩܕ ܡܫܝܚܐ، ܐܢܐ ܝܠܦܚ ܠܗܘܢ ܡܢ ܥܘܕܠܐ ܙܐ ܐܢܐ ܘܐܚܬܘܢ، ܩܕ ܡܫܝܚܐ ܫܒܥܐ ܓܗ̈ܐ ܒܘܬ ܓܢܗ ܗܡܙܘܡܐ ܝܠܗ، ܒܐܡܪܐ ܝܠܗ ܐܢܐ ܝܘܢ. ܐܚܟܝ ܓܘ ܕܐܢܝ ܫܒܥܐ ܓܗ̈ܐ ܡܫܝܚܐ ܒܬ ܐܡܪ ܩܐ ܛܘܦܣܐ ܐܢܐ ܝܘܢ ܠܚܡܐ ܕܚܝ̈ܐ، ܐܢܐ ܝܘܢ ܢܘܚܡܐ، ܐܢܐ ܝܘܢ ܒܗܪܐ، ܐܢܐ ܝܘܢ. ܝܥܢܝ ܒܬ ܝܗܒܠ ܚܕ ܡܢܕܝ ܡܢ ܒܬܪ ܗܡܙܡܢ ܕܐܢܐ ܝܘܢ. ܐܝܢܐ ܐܝܟ ܕܐܡܝܪܝ ܒܫܪܝܬܐ، ܪܒܐ ܓܗ̈ܐ ܐܠܗܐ ܗܘܡܙܡܐ ܝܠܗ ܒܘܬ ܓܢܗ ܕܐܢܐ ܝܘܢ، ܐܝܢܐ ܠܐ ܝܠܗ ܡܘܬܒܐ ܚܕ ܚܒܪܐ ܡܢ ܒܬܪ ܡܢܗ. ܐܝܟ ܕܐܡܝܪܝ ܡܪܢ ܩܐ ܬܠܡܝ̈ܕܗ ܐܡܝܪܗ ܐܢܐ ܝܘܢ، ܠܐ ܙܕܥܝܬܘܢ. ܝܥܢܝ ܐܝܢܐ ܠܐܟܐ ܓܘ ܐܘܢܓܠܝܘܢ ܕܝܘܚܢܢ ܒܬ ܚܙܚ ܩܕ ܗܡܙܘܡܐ ܝܠܗ ܡܪܢ ܩܕ ܐܡܪ ܒܘܬ ܓܢܗ ܕܗܘ ܝܠܗ، ܐܝܢܐ ܡܘܕܝ؟ ܝܠܗ ܚܕ ܡܢܕܝ. ܒܬ ܐܬܚ، ܘܡܢܕܝ ܩܕܡܝܐ ܕܡܫܝܚܐ ܗܡܙܘܡܐ ܝܠܗ ܒܘܬ ܓܢܗ ܒܬ ܚܙܚ ܠܗ ܓܘ ܐܘܢܓܠܝܘܢ ܕܝܘܚܢܢ، ܗܝ ܗܡܙܡܢ، ܝܢ ܗܝ مقولة، ܝܢ ܗܘ ܚܒܪܐ ܕܡܫܝܚܐ ܩܕܡܝܐ ܕܡܦܠܘܚܐ ܝܠܗ ܕܐܢܐ ܝܘܢ ܠܚܡܐ ܕܚܝ̈ܐ. ܐܢ ܓܫܩܚ ܓܘ، ܗܠܒܬ ܐܢܐ ܐܢܐ ܡܢܕܝܢ̈ܐ ܗܕܝܐ ܒܬ ܦܫܩܢ ܠܗܘܢ ܩܐ ܕܝܘܟܘܢ ܐܝܢܐ ܪܒܐ ܒܟܪܝܘܬܐ، ܠܐ ܥܒܪܢ ܪܒܐ ܒܥܡܝܩܘܬܐ. ܓܘ ܟܠ ܡܢܕܝ ܒܬ ܗܡܙܡܢ ܪܒܐ ܒܟܪܝܘܬܐ. ܐܢ ܓܫܩܚ ܩܐ ܛܘܦܣܐ ܠܚܡܐ ܕܚܝ̈ܐ. ܐܢ ܓܫܩܚ ܓܘ ܬܢܝܢ ܢܡܘܣܐ، ܓܘ تثنية، Deuteronomy، ܩܦܠܐܘܢ 8، ܐܝܡܢ ܡܘܫܐ ܗܡܙܘܡܐ ܝܠܗ ܡܢ ܒܢܝ̈ ܝܣܪܝܠ، ܐܡܪܐ ܝܠܗ ܩܕ ܝܕܥܬ ܒܢܝ̈ ܝܣܪܝܠ ܐܠܗܐ ܩܡ ܦܠܛ ܠܘܟ ܩܕ ܓܪܒ ܠܘܟ، ܕܝܕܥܬ ܕܠܐ ܝܗܘܐ ܒܠܚܡܐ ܟܐ ܚܝܐ ܒܪܢܫܐ، ܐܠܐ ܟܠ ܗܡܙܡܢ ܦܠܛܐ ܡܢ ܦܘܡܐ ܕܐܠܗܐ. ܠܐܟܐ ܒܐܬܝܐ ܝܠܗ ܡܫܝܚܐ ܩܕ ܐܡܪ ܒܘܬ ܓܢܗ ܕܐܢܐ ܝܘܢ ܠܚܡܐ ܕܚܝ̈ܐ. ܘܐܗܐ ܦܝܫܠܗ ܐܡܝܪܬܐ ܐܝܡܢ ܕܡܫܝܚܐ ܡܢ ܒܬܪ ܕܡܐܟܘܠܐ ܝܠܗ ܩܐ ܪܒܐ ܐܢܫ̈ܐ، ܒܠܟܐ ܐܠܦ̈ܐ، 5000 ܘܙܘܕܐ ܒܨܘܪܐ، ܡܫܝܚܐ ܡܐܟܘܠܐ ܝܠܗ، ܒܐܬܝܐ ܝܠܗ ܩܕ ܐܡܪ ܩܐ ܕܝܗܝ ܕܐܢܐ ܝܘܢ ܠܚܡܐ ܕܚܝ̈ܐ. ܠܐܟܐ ܡܘ ܡܫܝܚܐ ܒܥܐ ܡܠܦ؟ ܒܥܐ ܡܠܦ ܩܐ ܕܝܗܝ ܘܩܐ ܕܝܢ ܩܕ ܠܐ ܗܘܝܐ ܒܢܝܬܐ ܕܝܢ ܐܚܟܝ ܥܠ ܟܣܢ. ܠܐ ܗܘܝܐ ܬܚܡܢܬܐ ܕܝܢ ܐܚܟܝ ܒܘܬ ܦܓܪܢ. ܠܐ ܗܘܝܐ ܬܚܡܢܬܐ ܕܝܢ ܕܐܟܝ ܡܣܒܥܚ ܠܗ ܓܢܢ، ܡܘܕܝ ܐܟܠܚ، ܡܘܕܝ ܠܒܫܚ، ܡܘܕܝ ܫܬܚ، ܐܝܟ ܕܡܫܝܚܐ ܐܡܝܪܗ. ܐܢܝ ܟܠܗ ܐܢܫ̈ܐ ܕܐܗܐ ܥܠܡܐ ܒܥܝ ܠܗܘܢ، ܐܘܦ ܐܠܗܐ ܒܒܢ ܐܡܪܐ ܟܐ ܝܕܥ ܐܢܐ ܠܙܡ ܝܢܐ ܩܐ ܕܝܘܟܘܢ. ܐܝܢܐ ܛܠܘܒܘܢ ܡܠܟܘܬܐ ܕܐܠܗܐ، ܘܐܢܝ ܐܚܪ̈ܢܐ ܟܠܗ ܒܬ ܦܝܫܝ ܡܘܙܝܕܐ ܩܐ ܕܝܘܟܘܢ، ܡܫܝܚܐ ܐܡܝܪܗ. So ܒܬܪ ܡܫܝܚܐ ܡܘܣܒܥ ܠܗ ܩܐ ܕܐܢܝ ܐܢܫ̈ܐ ܒܐܠܦ̈ܐ، ܒܚܙܝܐ ܝܘܚ ܩܕ ܚܕ ܥܕܢܐ ܡܫܝܚܐ ܗܘܐ ܠܗ ܓܘ ܚܕ ܕܘܟܐ ܐܚܪܬܐ، ܐܢܝ ܐܢܫ̈ܐ ܒܐܬܝܐ ܝܢܐ ܡܢܕܪܫ ܟܣܠܗ. ممكن ܚܫܬܗ ܩܕ ܐܙܠ ܟܣ ܡܫܝܚܐ ܠܐ ܝܗܘܐ ܩܕ ܒܥܝ ܫܡܥܝ ܗܡܙܡܢ̈ܐ ܕܝܗ، ܐܠܐ ܒܘܫ ܙܘܕܐ ܒܥܝ ܡܠܝ ܟܣܗ، ܒܥܝ ܐܟܠܝ، ܠܐ ܙܘܕܐ ܠܐ ܒܨܘܪܐ. ܐܕܝܘܡ ܙܐ، ܒܠܟܐ ܪܒܐ ܡܢܢ ܒܬ ܐܙܠܚ ܠܥܕܬܐ، ܒܬ ܐܙܠܚ ܠܥܕܬܐ، ܒܬ ܐܙܠܚ ܠܥܘܡܪܐ ܐܝܟ ܕܐܡܪܚ، ܠܐ ܩܕ ܐܙܠܚ ܕܡܓܕ ܩܕ ܫܡܥܚ ܗܡܙܡܢ ܕܐܠܗܐ، ܩܕ ܣܒܥܚ ܡܢ ܦܓܪܐ ܘܕܡܐ ܕܡܪܢ ܘܡܢ ܗܡܙܡܢ̈ܐ ܕܡܪܢ. ܒܠܟܐ ܠܐ، ܐܢܐ ܒܬ ܐܙܠܢ ܠܥܘܡܪܐ ܣܒܒ ܚܕ ܚܙܡܝ ܡܝܬܐ ܝܠܗ، ܐܢܫ̈ܐ ܕܝܗ ܗܘܝܢܐ ܥܒܕܐ ܥܢܝܕ̈ܐ، ܡܕܟܘܪܐ ܝܢܐ ܫܡܐ ܕܗܘ ܐܢܫܐ. ܐܢܐ ܒܬ ܐܙܠܢ ܒܘܬ ܚܛܪ ܕܗܘ ܐܢܫܐ. ܘܐܚܢܢ ܪܒܐ ܓܗ̈ܐ ܐܚܢܢ ܐܗܐ ܗܡܙܡܬܐ ܟܐ ܡܦܠܚܚ ܠܗ. ܟܐ ܐܡܪܢ ܗܡܢ ܠܐ ܒܥܝܢ ܐܙܠܢ ܗܘܐ ܥܘܡܪܐ، ܠܐ ܒܥܝܢ ܐܙܠܢ ܩܘܕܡܐ ܚܕܒܫܒܐ ܠܥܘܡܪܐ، ܐܝܢܐ ܦܠܢ ܚܙܡܝ ܕܘܠܗ ܡܕܟܘܪܐ ܫܡܐ ܕܒܒܐ ܝܢ ܝܡܐ ܝܢ ܐܚܘܢܐ، ܡܘ ܥܒܕܢ؟ ܓܪܓ ܐܙܠܢ. ܐܝܟ ܕܐܢ ܡܢܬܐ ܒܕܪܝܐ ܝܘܚ ܚܣ ܠܝ ܠܐܠܗܐ. ܘܠܐ ܝܘܚ ܒܝܕܥܝܐ ܒܓܢܢ ܩܕ ܐܚܢܢ ܣܢܝܩܐ ܝܘܚ ܟܠ ܥܕܢܐ، ܠܐ ܐܚܟܝ ܚܕܒܫܒܢ̈ܐ، ܓܘ ܟܠ ܪܦܦܐ، ܓܘ ܟܠ ܥܕܢܐ ܩܕ ܐܙܠܚ ܠܒܝܬܐ ܕܐܠܗܐ، ܩܕ ܗܘܚ ܒܠܝܓܐ ܒܗܡܙܡܢ ܕܐܠܗܐ، ܩܕ ܫܡܥܚ ܗܡܙܡܢ̈ܐ ܕܡܪܝܐ، ܩܕ ܐܟܠܚ ܘܣܒܥܚ ܡܢ ܗܡܙܡܢ̈ܐ ܕܝܫܘܥ ܡܫܝܚܐ ܕܦܝܫܐ ܝܢܐ ܝܗܒܐ ܩܐ ܕܝܢ. ܠܐ ܒܠܚܡܐ ܩܕ ܩܡ ܝܗܒܠ ܠܗ ܡܪܢ، ܣܒܒ ܠܚܡܐ ܝܠܗ ܒܬ ܐܟܠܢ ܒܬ ܣܒܥܢ ܩܐ ܚܕ ܥܕܢܐ ܡܢܕܪܫ ܒܬ ܟܦܢܢ. ܐܠܐ ܠܚܡܐ ܕܚܝ̈ܐ. ܐܢܐ ܝܘܢ ܠܚܡܐ ܕܚܝ̈ܐ. ܡܫܝܚܐ ܒܐܡܪܐ ܝܠܗ ܩܐ ܝܗܘܕܝ̈ܐ ܕܐܬܐ ܠܗܘܢ ܒܬܪܗ، ܣܒܒ ܡܢܕܪܫ ܐܬܐ ܠܗܘܢ ܩܕ ܐܟܠܝ ܗܘܘ، ܠܐ ܛܥܝܡܘܢ ܒܬܪ ܡܐܟܘܠܬܐ ܕܬܠܩܐ، ܐܠܐ ܐܢܐ ܝܘܢ ܠܚܡܐ ܕܚܝ̈ܐ، ܐܢܐ ܒܬ ܝܗܒܢܘܟܘܢ ܗܘ ܠܚܡܐ ܩܕ ܒܬ ܦܐܫ ܡܢܘܟܘܢ، ܩܕ ܒܬ ܝܗܒܢܘܟܘܢ ܚܝ̈ܐ ܐܒܕܝܢܝ̈ܐ. ܗܡܙܡܢ̈ܐ ܕܝܝ ܝܢܐ ܚܝ̈ܐ، ܝܠܗ ܠܚܡܐ ܩܐ ܕܝܘܟܘܢ، ܩܕ ܡܣܒܥ ܠܘܟܘܢ ܠܐ ܦܓܪܢܐܝܬ، ܐܠܐ ܩܕ ܡܣܒܥ ܠܘܟܘܢ ܪܘܚܢܐܝܬ، ܩܕ ܒܝܗ ܩܢܝܬܘܢ ܚܝ̈ܐ ܘܡܛܝܬܘܢ ܚܝ̈ܐ ܐܒܕܝܢܝ̈ܐ. ܡܪܢ ܨܡ ܠܗ 40 ܝܘܡܢ̈ܐ ܘ40 ܠܝܠܘ̈ܬܐ. ܐܝܟ ܕܐܡܪܝ ܩܐ ܕܝܘܟܘܢ ܓܘ ܡܟܪܙܬܝ، ܒܝܘܡܐ ܕܨܘܡܐ ܓܘܪܐ. 40 ܝܘܡܢ̈ܐ ܘ40 ܠܝܠܘ̈ܬܐ، ܐܝܢܐ ܚܪܬܐ ܟܦܢܗ. ܐܝܢܐ 40 ܝܘܡܢ̈ܐ ܘ40 ܠܝܠܘ̈ܬܐ ܠܐ ܐܟܠ ܠܗ. ܘܐܝܡܢ ܓܪܘܒ ܗܘܐ ܣܛܢܐ، سلاح، weapon، ܕܡܪܢ ܝܫܘܥ ܡܫܝܚܐ ܡܘܕܝ ܝܗܘܐ؟ ܝܗܘܐ ܗܡܙܡܢ ܕܐܠܗܐ. ܝܗܘܐ ܟܬܒܐ ܩܕܝܫܐ. ܐܝܡܢ ܐܬܐ ܠܗ ܐܡܝܪܗ ܡܘܪ ܩܐ ܕܐܢܝ ܟܐܦ̈ܐ ܩܕ ܗܘܝ ܠܚܡܐ، ܣܛܢܐ complainant، ܐܝܟ ܕܐܡܪܚ ܗܘ مشتكي، ܐܬܐ ܠܗ ܩܕ ܫܟܐ، ܘܕܝܠܗ ܗܡܫܐ ܒܫܟܝܐ ܐܠܢ ܩܡ ܦܪܨܘܦܐ ܕܐܠܗܐ، ܐܬܐ ܠܗ ܟܣ ܡܪܢ ܐܡܝܪܗ ܡܘܪ ܩܐ ܕܐܢܝ ܟܐܦ̈ܐ، ܣܒܒ ܝܕܥ ܠܗ ܟܦܝܢܐ ܝܗܘܐ، ܡܘܪ ܩܐ ܕܐܢܝ ܟܐܦ̈ܐ ܩܕ ܗܘܝ ܠܚܡܐ. ܡܪܢ ܐܡܝܪܗ ܟܬܝܒܐ ܝܠܗ ܕܠܐ ܝܗܘܐ ܒܠܚܡܐ ܟܐ ܚܝܐ ܒܪܢܫܐ، ܐܚܟܝ ܐܠܐ ܒܟܠ ܗܡܙܡܢ ܦܠܛܐ ܡܢ ܦܘܡܐ ܕܐܠܗܐ. So ܡܫܝܚܐ ܙܐ ܡܠܘܦܐ ܝܗܘܐ ܩܐ ܝܗܘܕܝ̈ܐ ܘܩܐ ܕܝܝ ܘܩܐ ܕܝܘܟܘܢ، ܩܕ ܗܝܒܝܘܟܘܢ ܠܐ ܗܘܝܐ ܥܠ ܟܣܘܟܘܢ. ܗܝܒܝܘܟܘܢ ܠܐ ܗܘܝܐ ܥܠ ܟܣܘܟܘܢ، ܥܠ ܦܓܪܘܟܘܢ، ܕܐܟܝ ܐܟܠܝܬܘܢ، ܕܐܟܝ ܠܒܫܝܬܘܢ، ܕܐܟܝ ܫܬܝܬܘܢ. ܦܓܪܘܟܘܢ ܒܬ ܬܠܩ، ܒܬ ܐܙܠ. ܟܠ ܡܢܕܝ ܒܬ ܬܠܩ، ܒܬ ܐܙܠ، ܐܝܢܐ ܗܡܙܡܢܝ ܒܬ ܦܝܫܝ ܓܘܘܟܘܢ. ܗܡܙܡܢܝ ܒܬ ܗܘܐ ܗܘ ܒܪܙܪܥܐ ܕܚܝ̈ܐ، ܒܬ ܦܐܫ ܓܘ ܦܓܪܘܟܘܢ ܡܝܬܐ، ܘܪܘܚܘܟܘܢ ܒܬ ܚܝܝܬܘܢ، ܘܐܢܐ ܒܬ ܡܩܝܡܢܘܟܘܢ، ܒܬ ܝܗܒܢܘܟܘܢ ܚܝ̈ܐ ܐܒܕܝܢܝ̈ܐ، ܒܗܡܙܡܢ ܕܦܝܫܐ ܥܡܘܟܘܢ، ܒܗܡܙܡܢ ܕܙܪܥܢܗ ܩܕ ܦܝܫܐ ܓܘ ܬܚܡܢܝܬܘܟܘܢ ܘܓܘ ܠܒܘ̈ܬܘܟܘܢ، ܒܝܗ ܐܚܟܝ ܐܝܬܠܘܟܘܢ ܚܝ̈ܐ ܘܦܘܪܩܢܐ. ܗܪ ܕܗܝ ܥܕܢܐ ܙܐ ܡܫܝܚܐ ܒܥܐ ܠܗ ܩܕ، ܝܥܢܝ، ܒܥܐ ܠܗ ܩܕ ܡܠܦ ܗܘܐ ܩܐ ܝܗܘܕܝ̈ܐ، ܣܒܒ ܐܢܝ، ܝܥܢܝ، ܐܡܝܪܗܘܢ ܐܢܬ، ܒܚܦܨܠܗ ܓܘ ܚܕ ܕܘܟܐ، ܐܢܬ ܡܘܕܝ ܥܓܒܘܬܐ ܡܚܙܘܝܐ ܒܕܐܢܝ ܡܢܕܝܢ̈ܐ ܕܗܘܐ؟ ܣܒܒ ܐܡܪܐ ܒܒܘ̈ܬܢ ܐܟܠ ܠܗܘܢ ܡܢܢܐ. ܝܥܢܝ ܐܢܝ ܒܥܝ ܚܕ ܐܘܪܚܐ ܡܚܙܝ ܩܐ ܡܫܝܚܐ ܩܕ ܡܚܫܘܒܐ ܝܗܘܐ ܩܕ ܐܝܟ ܕܐܢ ܡܘܫܐ ܝܗܒ ܠܗ ܩܐ ܕܝܗܝ ܠܚܡܐ، ܝܥܢܝ ܗܘ ܡܢܢܐ ܡܢ ܫܡܝܐ. ܐܝܢܐ ܡܪܢ ܒܥܐ ܠܗ ܒܚܕ ܦܨܠܐ ܩܕ ܡܢܚܣ ܠܗܘܢ ܠܕܐܢܝ ܬܚܡܢܝܬ̈ܐ ܚܠܛܐ. ܐܡܝܪܗ ܒܕܘܙܘܬܐ، ܒܕܘܙܘܬܐ ܒܐܡܪܐ ܝܘܢ ܩܐ ܕܝܘܟܘܢ، ܠܐ ܝܗܘܐ ܡܘܫܐ ܝܗܒ ܠܗ ܩܐ ܕܝܘܟܘܢ ܠܚܡܐ ܕܡܢ ܫܡܝܐ، ܐܠܐ ܒܒܝ ܩܡ ܝܗܒ ܠܘܟܘܢ ܠܚܡܐ ܫܪܝܪܐ ܝܢ ܣܪܣܬ ܡܢ ܫܡܝܐ. ܘܚܪܬܐ ܡܙܝܘܕܐ ܝܠܗ، ܣܒܒ ܐܗܐ ܝܠܗ ܠܚܡܐ ܕܐܠܗܐ ܕܨܠܐ ܠܗ ܡܢ ܫܡܝܐ ܕܒܝܗܒܐ ܝܠܗ ܚܝ̈ܐ ܐܒܕܝܢܝ̈ܐ. ܝܘܚܢܢ 6:33. ܝܥܢܝ ܗܘ ܠܚܡܐ ܕܨܠܐ ܠܗ ܡܢ ܫܡܝܐ ܗܡܙܘܡܐ ܝܠܗ ܒܘܬ ܓܢܗ، ܒܘܬ ܦܪܨܘܦܐ ܕܓܢܗ، ܩܕ ܗܘ ܝܠܗ guarantee، ܗܘ ضمان، ܚܬܝܬܘܬܐ ܐܝܟ ܕܐܡܪܚ، ܩܕ ܒܡܪܢ ܐܝܬܠܢ ܐܚܢܢ ܚܝ̈ܐ ܐܒܕܝܢܝ̈ܐ، ܐܝܢܝ ܕܒܬ ܩܢܚ ܠܗܘܢ ܓܘ ܦܪܨܘܦܐ ܕܝܗ ܘܠܐ ܙܘܕܐ. ܘܗܪ ܒܕܗܝ ܥܕܢܐ ܙܐ ܠܚܡܐ ܕܚܝ̈ܐ ܝܠܗ ܡܚܙܘܝܐ ܝܠܗ ܠܕܗܘ ܟܝܢܐ، ܠܕܗܘ ܟܝܢܐ ܕܡܫܝܚܐ ܕܝܠܗ ܡܨܘܝܢܐ ܗܡܫܐ. ܘܩܕ ܐܝܡܢ ܐܢܫܐ ܩܪܒܢ ܠܡܫܝܚܐ، ܗܝܟ ܥܕܢܐ ܠܐ ܟܦܢ ܘܗܝܟ ܥܕܢܐ ܠܐ ܨܘܐ. ܗܝܟ ܥܕܢܐ ܠܐ ܟܦܢ ܘܗܝܟ ܥܕܢܐ ܠܐ ܨܘܐ. ܠܚܡܐ ܕܚܝ̈ܐ ܒܬ ܝܗܒܠ ܠܢ. ܗܪ ܒܕܗܝ ܥܕܢܐ ܙܐ ܡܝ̈ܐ ܕܚܝ̈ܐ ܒܬ ܝܗܒܠ ܠܢ، ܕܗܘܝ ܒܓܪܝܐ ܡܢ ܓܘ ܟܣܢ ܐܝܟ ܢܗܪ̈ܘܬܐ، ܕܝܠܗ ܪܘܚܐ ܕܩܘܕܫܐ. ܐܝܡܢ ܕܐܠܗܐ ܡܠܝ ܠܘܟ ܘܡܠܝ ܠܟܝ ܒܪܘܚܐ ܕܩܘܕܫܐ، ܠܐ، ܐܨܠܢ ܒܟܣܘܟ ܠܐ ܬܚܡܢܬ، ܐܨܠܢ ܒܬܚܡܢܬܐ ܕܚܠܛܐ ܠܐ ܬܚܡܢܬ. ܟܠܗ ܬܚܡܢܬܘܟ ܗܘܝܐ، ܕܐܟܝ ܐܢܐ ܡܠܢ ܓܢܝ ܡܢ ܗܡܙܡܢ ܕܐܠܗܐ ܕܗܘܐ ܒܪܢܫܐ ܒܩܪܝܘ، ܒܩܪܝܘ. ܗܡܙܡܢ ܕܐܠܗܐ ܟܐ ܡܠܝܐ ܠܢ، ܟܐ ܡܨܘܝܐ ܠܢ. ܚܪܬܐ، ܐܝ ܕܬܪܝ ܕܡܫܝܚܐ ܒܐܡܪܐ ܝܠܗ ܐܢܐ ܝܘܢ، ܐܝ ܩܕܡܝܬܐ ܐܡܝܪܗ ܐܢܐ ܝܘܢ ܠܚܡܐ ܕܚܝ̈ܐ. ܗܕܝܐ ܐܝ ܕܬܪܝ ܒܐܡܪܐ ܝܠܗ ܐܢܐ ܝܘܢ ܒܗܪܐ ܕܥܠܡܐ، the light of the world، نور العالم. ܚܙܝܡܘܢ ܡܫܝܚܐ ܐܝܡܢ ܐܡܝܪܐ ܠܗ ܗܡܙܡܬܐ ܠܐ ܐܡܝܪܗ ܐܢܐ ܝܘܢ ܒܗܪܐ ܕܝܗܘܕܝ̈ܐ. ܐܠܐ ܐܡܝܪܗ ܐܢܐ ܝܘܢ ܒܗܪܐ ܕܥܠܡܐ. ܩܕ ܡܚܙܐ ܕܐܠܗܐ ܟܐ ܒܥܝ ܠܢ ܟܠܢ. ܠܐ ܚܕܟܡܐ ܡܢܢ ܟܐ ܐܡܪܝ ܐܚܢܢ، ܪܒܐ ܓܗ̈ܐ ܐܡܝܪܐ ܝܘܢ، ܩܕ ܐܚܢܢ ܠܐ ܝܠܗ ܠܙܡ ܐܘܪܝܬܐ ܩܐ ܕܝܢ، ܣܒܒ ܐܘܪܝܬܐ ܗܡܙܘܡܐ ܝܠܗ ܒܣ ܕܐܠܗܐ ܕܝܣܪܝܠ. ܠܐ، ܡܫܝܚܐ ܐܬܐ ܠܗ ܩܕ ܐܡܪ ܐܢܐ ܝܘܢ ܒܗܪܐ ܕܥܠܡܐ، ܠܐ ܒܗܪܐ ܕܝܗܘܕܝ̈ܐ، ܒܗܪܐ ܕܥܠܡܐ. ܗܕܟܐ ܡܘܚܒ ܠܗ ܐܠܗܐ ܠܥܠܡܐ، ܠܐ ܐܡܝܪܗ ܗܕܟܐ ܡܘܚܒ ܠܗ ܐܠܗܐ ܠܝܗܘܕܝ̈ܐ. ܐܠܗܐ ܡܘܚܒ ܠܗ ܠܥܠܡܐ، ܡܘܚܒ ܠܗ ܩܐ ܕܝܘܟ، ܡܘܚܒ ܠܗ ܩܐ ܕܝܟܝ. ܟܐ ܡܚܒ ܩܐ ܕܝܝ، ܟܐ ܡܚܒ ܩܐ ܣܘܝܕܝ̈ܐ، ܟܐ ܡܚܒ ܩܐ Norwegian، ܩܐ ܟܠ ܚܕ ܟܐ ܡܚܒ ܐܠܗܐ، ܩܐ ܐܡܪܝܟܝܐ، ܩܐ ܟܠܗ ܥܠܡܐ ܟܐ ܡܚܒ ܠܗ. ܟܠ ܚܕ ܐܢܫܐ ܕܐܬܐ ܠܟܣܠܗ ܦܝܫܐ ܝܠܗ ܩܒܝܠܐ ܒܝܗ. ܗܡܢ ܒܫܡܗ ܦܝܫܐ ܝܠܗ ܩܒܝܠܐ ܒܝܗ. ܒܘܬ ܕܐܗܐ ܡܫܝܚܐ ܠܐܟܐ ܒܐܡܪܐ ܝܠܗ ܕܐܢܐ ܝܘܢ ܒܗܪܐ ܕܥܠܡܐ. ܘܐܢ ܓܫܩܚ ܩܐ ܛܘܦܣܐ ܡܢܕܝ ܩܕܡܝܐ ܕܝܘܚܢܢ ܩܡ ܟܬܒ ܠܗ ܩܐ ܕܝܢ ܓܘ ܩܦܠܐܘܢ ܩܕܡܝܐ، ܗܡܙܘܡܐ ܝܠܗ ܩܕ ܐܡܪܐ ܝܠܗ، ܒܝܗ ܝܗܘܐ ܚܝ̈ܐ، ܘܐܢܝ ܚܝ̈ܐ ܝܢܐ ܒܗܪܐ ܕܒܢܝ̈ܢܫܐ. ܘܒܗܪܐ ܟܐ، ܐܡܪܚ، ܡܢܗܪ ܓܘ ܚܫܟܐ ܘܚܫܟܐ ܠܐ ܩܡ ܡܛܝ ܠܗ. So ܝܘܚܢܢ ܡܢ ܫܪܝܬܐ ܗܡܙܘܡܐ ܝܠܗ ܒܘܬ ܡܫܝܚܐ ܕܝܠܗ ܚܝ̈ܐ، ܘܐܢ ܚܝ̈ܐ ܝܢܐ ܒܗܪܐ ܕܒܢܝ̈ܢܫܐ. So ܡܫܝܚܐ ܒܐܡܪܐ ܝܠܗ ܐܢܐ ܝܘܢ ܒܗܪܐ ܕܥܠܡܐ. ܘܡܫܝܚܐ ܩܡܘ ܐܗܐ ܗܡܙܡܬܐ ܐܡܝܪܐ ܠܗ، ܘܐܝܡܢ ܐܡܝܪܐ ܠܗ، ܐܝܟ، ܝܥܢܝ، مفسرين، interpreters ܦܪ̈ܝܫܐ ܕܝܢܐ ܒܝܗܒܐ، ܩܕ ܐܡܪܐ ܝܢܐ ܐܝܐ ܡܫܝܚܐ ܝܗܘܐ ܐܡܝܪܐ ܠܗ ܐܝܡܢ ܒܘܫ ܙܘܕܐ ܝܗܘܐ ܓܘ ܥܕܢܐ ܕܥܐܕܐ ܕܡܛܠ̈ܐ، ܝܩܪܝ ܠܗ ܥܐܕܐ ܕܡܛܠ̈ܐ، Tabernacles. ܘܓܘ ܕܐܗܐ ܥܐܕܐ ܡܘܕܝ ܝܗܘܐ؟ ܬܪܝ ܛܟܣ̈ܐ ܝܢ ܬܪܝ طقوس ܥܒܕܝ ܗܘܘ ܠܗܘܢ. ܐܡܪܚ، ܚܕ ܡܢܝܗܝ ܝܗܘܐ ܟܗܢ̈ܐ ܒܫܩܠܝ ܗܘܘ ܡܝ̈ܐ ܘܒܬ ܕܪܝ ܗܘܘ ܠܗܘܢ ܡܢ، ܐܡܪܚ، ܡܢ ܕܗܘ ܓܒܐ ܡܥܪܒܝܐ ܕܡܕܒܚܐ. ܘܐܝܡܢ ܕܐܢܝ ܡܝ̈ܐ ܕܪܝ ܗܘܘ ܠܗܘܢ ܡܢ ܓܒܐ ܕܡܥܪܒܐ، ܐܝܟ ܕܐܡܪܝ، جهة الغربية، ܐܝܟ ܕܐܡܪܚ، ܡܢ مذبح ܝܢ altar، ܬܡܐ ܐܢܫ̈ܐ ܝܢ ܝܗܘܕܝ̈ܐ ܫܪܝ ܗܘܘ ܒܙܡܪܐ ܡܙܡܘܪܐ ܕ113. 113. وممكن ܐܢ ܓܫܩܚ ܠܗ، ممكن ܡܢ ܐܘܕܠܐ، ܝܗܘܕܝ̈ܐ ܫܪܝ ܗܘܘ، ܐܡܪܚ، ܒܢܝ̈ ܝܣܪܝܠ ܫܪܝ ܗܘܘ ܫܒܘܚܐ ܡܢ ܡܙܡܘܪܐ ܕ113، ܗܠܠܘܝܐ، ܫܒܚ ܥܒܕܘ̈ܗܝ ܕܡܪܝܐ، ܫܒܚܘ ܪ̈ܓܘܬܐ ܕܡܪܝܐ، ܫܒܚܘ ܫܡܐ ܕܡܪܝܐ. ܗܘܐ ܒܪܝܟܐ ܫܡܐ ܕܡܪܝܐ ܡܢ ܗܕܝܐ ܘܥܠ ܥܠܡ. ܐܝܡܢ ܓܘ ܕܐܗܐ ܥܕܢܐ، ܐܝܡܢ ܟܗܢ̈ܐ ܘܠܘܝ̈ܐ، ܫܡܫ̈ܐ، ܐܡܪܚ ܕܝܓܗ، ܟܐ ܕܪܝ ܗܘܘ ܠܗܘܢ ܐܢ ܡܝ̈ܐ ܡܢ ܓܒܐ ܕܡܥܪܒܝܐ، ܐܡܪܚ ܕܡܕܒܚܐ، ܐܢ ܐܚܪ̈ܢܐ ܫܪܝ ܗܘܘ ܒܙܡܪܐ ܐܗܐ ܡܙܡܘܪܐ ܕ113، ܐܝܟ ܕܐܡܝܪܝ ܩܐ ܕܝܘܟܘܢ. ܘܗܪ ܕܗܝ ܥܕܢܐ، ܡܢ ܕܗܝ ܦܬܐ ܐܚܪܬܐ ܫܪܝ ܗܘܘ ܡܠܘܝܐ ܦܘܢܕ̈ܐ. ܘܐܝܡܢ ܡܠܝ ܗܘܘ ܠܗܘܢ ܐܢܐ ܦܘܢܕ̈ܐ ܗܘܝ ܪܒܐ ܓܘܪ̈ܐ، ܫܡܠܐ ܐܝܟ ܕܐܡܪܚ، شموع، candles، ܫܪܝ ܗܘܘ ܡܠܘܝܐ ܘܐܢܐ ܦܘܢܕ̈ܐ ܗܘܝ ܪܒܐ ܓܘܪ̈ܐ. ܐܢܝ ܡܠܝ ܗܘܘ ܠܗܘܢ ܓܘ ܕܗܝ، ܐܡܪܚ ܓܘ ܗܝܟܠܐ ܓܢܗ، ܡܠܝ ܗܘܘ ܠܗܘܢ. So، ܡܒܝܘܢܐ ܝܠܗ ܩܕ ܡܫܝܚܐ ܐܝܡܢ ܕܐܡܝܪܗ ܐܢܐ ܝܘܢ ܒܗܪܐ ܕܥܠܡܐ، ܐܝܡܢ ܫܘܪܐ ܠܗܘܢ ܡܠܘܝܐ ܐܢܐ ܦܘܢܕ̈ܐ، ܛܦܘܝܐ ܐܢܐ ܦܘܢܕ̈ܐ، ܠܐܟܐ ܡܫܝܚܐ ܫܩܝܠܐ ܠܗ ܗܝ ܦܪܣܬ ܩܕ ܐܡܪ ܩܕ ܐܢܐ ܦܘܢܕ̈ܐ ܕܡܠܘܝܐ ܝܬܘܢ ܐܢܐ ܠܐ ܝܢܐ، ܚܕ رمز ܝܢܐ، ܐܝܢܐ ܐܢܐ ܝܘܢ ܒܗܪܐ ܕܥܠܡܐ. ܐܢܐ ܐܚܟܝ ܡܠܗܘܝܐ ܝܢܐ ܓܘ ܗܝܟܠܐ، ܐܝܢܐ ܩܡ ܬܪܥܐ ܕܗܝܟܠܐ ܠܐ ܝܗܒܝ ܒܗܪܐ، ܐܝܢܐ ܐܢܐ ܝܘܢ ܒܗܪܐ ܕܥܠܡܐ. ܫܡܫܐ ܟܐ ܒܗܪܢܐ ܠܗ ܥܠܡܐ ܟܠܗ، ܡܫܝܚܐ ܝܠܗ ܠܥܠ ܡܢ ܫܡܫܐ، ܟܐ ܒܗܪܢ ܠܟܘܟܒ̈ܐ، ܟܐ ܒܗܪܢ ܠܫܡܝܐ ܕܫܡܝܐ، ܟܐ ܒܗܪܢ ܠܝܡܬ̈ܐ ܘܠܥܘܡܩܐ ܕܝܡܬ̈ܐ. ܡܫܝܚܐ ܬܡܐ ܝܠܗ ܘܟܐ ܒܗܪܢ ܠܗܘܢ ܚܝ̈ܐ ܕܒܪܢܫܐ، ܐܝܡܢ ܕܡܠܝ ܠܢ ܒܪܘܚܐ ܕܩܘܕܫܐ، ܒܗܪܐ ܕܡܫܝܚܐ ܟܐ ܗܘܐ ܒܙܪܩܐ ܓܘ ܠܒܘ̈ܬܢ، ܓܘ ܪܥܝܢܢ، ܓܘ ܬܚܡܢܝ̈ܬܢ، ܘܟܐ ܟܠܚ ܩܘܝܐ ܓܘ ܟܠ ܓܘܪܒܐ ܕܥܒܪܚ ܓܘܗ ܐܝܟ ܣܗܕ̈ܐ ܘܐܝܟ ܩܕܝܫ̈ܐ ܕܡܝܬ ܠܗܘܢ ܒܘܬ ܚܛܪ ܕܝܫܘܥ ܡܫܝܚܐ. So ܡܫܝܚܐ ܟܐ ܒܗܪܢ ܠܗܘܢ ܬܚܡܢܝ̈ܬܢ ܕܝܢܐ ܚܫܟܢ̈ܐ، ܠܒܘ̈ܬܢ ܕܝܢܐ ܚܫܟܢ̈ܐ، ܟܐ ܫܚܠܦ ܠܗܘܢ ܡܢ ܚܫܟܐ ܠܒܗܪܐ، ܩܕ ܝܕܥܚ ܠܗ ܕܗܘ ܝܠܗ ܐܠܗܐ ܫܪܝܪܐ ܒܢܘܫܗ، ܗܘ ܝܠܗ مخلص ܕܝܢ، ܗܘ ܝܠܗ ܦܪܘܩܐ ܕܝܢ. ܐܘܐ ܝܠܗ ܝܫܘܥ ܡܫܝܚܐ. ܩܐ ܒܘܬ ܕܐܗܐ ܝܠܗ ܒܗܪܐ ܕܥܠܡܐ، ܒܗܪܐ ܕܥܠܡܐ. ܘܡܫܝܚܐ ܙܐ ܒܥܐ ܠܗ ܩܕ ܡܕܥ ܗܘܐ ܩܐ ܝܗܘܕܝ̈ܐ ܩܕ، ܝܥܢܝ، ܐܠܗܐ ܓܘ ܒܢܝ̈ ܝܣܪܝܠ ܐܝܡܢ ܕܦܘܠܛܐ ܠܗ ܡܢ ܡܨܪ، ܓܘܓ ܗܘܐ ܡܢܗ ܓܘ ܚܕ ܥܢܢܐ، ܓܘ ܚܕ ܥܝܒܐ ܕܒܗܪܐ ܝܗܒܐ ܗܘܐ، ܩܕ ܡܚܙܝܐ ܗܘܐ ܠܗܘܢ ܐܘܪܚܐ. ܐܝ ܝܗܘܐ ܚܕ ܪܡܙܐ، ܐܝ ܝܗܘܐ ܚܕ symbol ܝܗܘܐ ܩܐ ܡܫܝܚܐ، ܚܕ ܛܘܦܣܐ ܝܗܘܐ ܩܕ ܡܫܝܚܐ ܒܓܢܗ ܝܠܗ ܒܗܪܐ ܕܥܠܡܐ. ܘܗܪ ܒܕܗܝ ܥܕܢܐ ܙܐ، ܒܢܝ̈ ܝܣܪܝܠ ܗܡܫܐ ܙܡܪܝ ܗܘܘ ܡܙܡܘܪܐ ܕ27، ܡܪܝܐ ܝܠܗ ܒܗܪܝ ܘخلاص ܕܝܝ. ܡܪܝܐ ܝܠܗ ܢܘܗܪ ܘܦܘܪܩܢ. ܡܪܝܐ ܢܘܗܪ ܘܦܘܪܩܢ. ܝܥܢܝ ܡܪܝܐ ܝܠܗ ܒܗܪܐ ܕܝܝ ܘܦܘܪܩܢܐ ܕܝܝ. So، ܠܕܐܗܐ، ܐܝܟ ܕܐܡܪܚ ܡܫܝܚܐ ܐܝܐ ܗܡܙܡܢ ܕܝܗ ܐܡܝܪܐ ܠܗ ܩܕ ܡܙܒܛ ܗܘܐ ܩܕ ܗܘ ܝܠܗ ܒܗܪܐ ܕܥܠܡܐ. ܗܘ ܡܢ ܡܩܘܠܐ ܕܬܠܬܐ، ܐܡܪܚ ܗܡܙܡܢ ܬܠܬܐ ܕܐܡܝܪܐ ܠܗ ܒܘܬ ܓܢܗ ܡܫܝܚܐ ܐܢܐ ܝܘܢ، ܠܐܟܐ ܩܕܡܝܬܐ ܐܝܟ ܕܐܡܝܪܝ، ܐܡܝܪܗ ܐܢܐ ܝܘܢ ܠܚܡܐ ܕܚܝ̈ܐ، ܐܢܐ ܝܘܢ ܒܗܪܐ ܕܥܠܡܐ، ܗܕܝܐ ܐܬܐ ܠܗ ܕܐܡܪ ܐܢܐ ܝܘܢ ܬܪܥܐ. ܐܢܐ ܝܘܢ ܬܪܥܐ. ܡܫܝܚܐ ܗܡܙܘܡܐ ܝܠܗ ܩܦܠܐܘܢ ܕ10، ܝܘܚܢܢ 10 ܘܓܪܓܐ ܕ7. ܡܫܝܚܐ ܩܡܘ ܩܡ ܐܡܪ ܠܐܟܐ ܐܝܐ ܗܡܙܡܬܐ؟ ܗܠܒܬ ܐܢܐ ܐܝܟ ܕܐܡܝܪܝ ܐܢܐ ܟܠܗ، ܝܥܢܝ، ܚܕܟܐ ܚܕܟܐ ܗܡܙܘܡܐ ܝܘܢ ܒܘܬ ܕܝܗ. ܣܒܒ ܐܢܐ ܒܥܝܐ ܠܗܘܢ ܪܒܐ، ܐܡܪܚ ܐܢܫܐ ܡܟܪܙ ܒܣ. ܐܝܢܐ ܡܫܝܚܐ ܩܡܘ ܐܡܝܪܗ ܐܗܐ، ܐܢܐ ܝܘܢ ܬܪܥܐ؟ ܩܡܘ ܐܡܝܪܐ ܠܗ ܡܫܝܚܐ ܐܗܐ ܗܡܙܡܬܐ؟ ܣܒܒ ܐܢ ܓܫܩܬ ܓܘ ܩܦܠܐܘܢ ܕ9 ܡܢ ܝܘܚܢܢ، ܬܡܐ ܡܫܝܚܐ ܒܣܘܡܐ ܝܠܗ ܚܕ ܐܢܫܐ ܣܡܝܐ ܝܗܘܐ ܡܢ ܟܣܐ ܕܝܡܗ. ܡܢ ܟܣܐ ܕܝܡܗ. ܡܫܝܚܐ ܐܝܡܢ ܒܣܘܡܐ ܝܠܗ، ܡܬܘܒܐ ܝܠܗ ܥܝܢ̈ܐ ܩܐ ܕܝܗ ܘܒܚܙܝܐ ܝܠܗ ܒܗܪܐ. ܣܒܒ ܡܢ ܩܕܡ ܓܘ ܩܦܠܐܘܢ 8 ܐܡܝܪܗ ܡܫܝܚܐ ܐܢܐ ܝܘܢ ܒܗܪܐ ܕܥܠܡܐ. ܓܘ ܩܦܠܐܘܢ ܕ9 ܝܗܒܠܗ ܒܗܪܐ ܩܐ ܕܐܗܐ ܐܢܫܐ. ܝܗܒܠܗ ܒܗܪܐ ܕܥܠܡܐ، ܠܐ ܐܚܟܝ ܩܕ ܚܙܐ ܒܗܪܐ ܕܫܡܫܐ ܘܕܐܗܐ ܕܘܢܝܐ، ܐܠܐ ܩܡ ܝܗܒܠܗ ܗܘ ܒܗܪܐ ܕܠܒܐ، ܩܕ ܗܘ ܐܢܫܐ ܣܡܝܐ ܕܡܢ ܟܣܐ ܕܝܡܗ، ܗܘܡܢܗ ܒܡܪܢ ܝܫܘܥ ܡܫܝܚܐ ܓܘ ܦܪܩܬܐ، ܐܝܡܢ ܕܩܡ ܛܪܕܝ ܠܗ ܝܗܘܕܝ̈ܐ، ܩܡ ܣܢܝ ܠܗ ܣܒܒ ܗܡܙܘܡܐ ܝܗܘܐ ܒܚܩܪܐ ܘܡܫܒܘܚܐ ܘglorify ܩܐ ܡܫܝܚܐ، ܝܗܘܕܝ̈ܐ ܩܡ ܣܢܝ ܠܗ ܘܦܪ̈ܝܫܐ ܩܡ ܛܪܕܝ ܠܗ ܡܢ ܩܡ ܬܪܥܐ. ܗܕܟܐ ܐܘܦ ܐܢܬ ܚܕܟܡܐ ܓܗ̈ܐ ܦܝܫܬ ܛܪܝܕܐ، ܐܘܦ ܐܢܬ ܦܝܫܬ ܛܪܝܕܬܐ، ܐܝܡܢ ܕܡܟܪܘܙܐ ܝܘܬ ܫܡܐ ܕܝܫܘܥ ܡܫܝܚܐ، ܐܝܡܢ ܕܗܩܘܬܐ ܒܐܡܪܐ ܝܘܬ، ܐܢܫ̈ܐ ܒܬ ܣܢܝ ܠܘܟ، ܒܬ ܠܝܡܝ ܠܘܟ، ܒܬ ܦܠܛܝ ܠܘܟ، ܒܬ ܛܪܕܝ ܠܘܟ ܩܡ ܬܪܥܐ. ܐܝܢܐ ܠܐ ܙܕܥܬ ܘܠܐ ܙܕܥܬ. ܣܒܒ ܐܢܫ̈ܐ ܒܬ ܛܪܕܝ ܠܘܟ، ܐܝܢܐ ܟܠܝܐ ܝܠܗ ܚܕ ܥܕܢܐ، ܐܝܟ ܕܡܫܝܚܐ ܡܘܫܟܚ ܠܗ ܩܐ ܕܗܘ ܣܡܝܐ، ܩܡ ܡܫܟܚ ܠܗ، ܐܡܝܪܗ ܗܡܘܢܐ ܝܘܬ ܒܒܪܘܢܐ ܕܐܠܗܐ؟ ܐܡܝܪܗ ܡܢܝ ܝܠܗ ܡܪܝ ܩܕ ܗܡܢܢ ܒܝܗ؟ ܐܡܝܪܗ ܗܘ ܕܝܠܗ ܗܡܙܘܡܐ ܡܢܘܟ. ܒܪܟ ܠܗ ܗܘ ܐܢܫܐ ܣܡܝܐ ܕܡܢ ܟܣܐ ܕܝܡܗ، ܒܪܟ ܠܗ ܩܐ ܡܪܢ ܝܫܘܥ ܡܫܝܚܐ ܘܗܡܢܗ ܩܕ ܗܘ ܝܠܗ ܡܫܝܚܐ مخلص ܕعالم. ܗܕܟܐ ܐܘܦ ܐܢܬ، ܐܢ ܛܪܕܝ ܠܘܟ ܘܛܪܕܝ ܠܟ ܩܡ ܬܪܥܐ ܒܘܬ ܚܛܪ ܕܗܡܙܡܢ ܕܡܪܢ، ܠܐ ܙܕܥܬ. ܣܒܒ ܚܕ ܒܬ ܟܠܐ ܒܬ ܣܦܪ ܠܘܟ، ܒܬ ܐܡܪ ܩܐ ܕܝܘܟ ܠܐ ܙܕܥܬ، ܐܢܐ ܡܢܘܟ ܝܘܢ. ܗܡܢ ܒܝܝ، ܐܢܐ ܡܢܘܟ ܝܘܢ. So ܡܫܝܚܐ ܦܠܝܛ ܠܗ ܩܐ ܕܐܗܐ ܐܢܫܐ ܐܝܟ ܕܐܡܝܪܝ، ܩܡ ܡܝܬܐ ܠܗ ܘܗܘܡܢܗ. ܘܐܝܡܢ ܕܗܘܡܢܗ ܒܝܗ ܩܡ ܗܘܐ ܠܗ ܦܘܪܩܢܐ. So ܒܚܙܝܐ ܝܘܚ ܚܪܬܐ ܓܘ ܩܦܠܐܘܢ ܕ10، ܒܐܬܝܐ ܝܠܗ ܡܫܝܚܐ ܩܕ ܐܡܪ ܐܢܐ ܝܘܢ ܬܪܥܐ. ܩܡܘ ܡܫܝܚܐ ܐܡܝܪܗ ܐܢܐ ܝܘܢ ܬܪܥܐ؟ ܣܒܒ ܐܝܟ ܕܐܡܝܪܝ ܐܢܝ ܦܪ̈ܝܫܐ، ܣܦܪ̈ܐ، ܟܗܢ̈ܐ، ܣܢܝܢ̈ܐ ܩܐ ܡܪܢ، ܗܘ ܡܢܕܝ ܕܩܡ ܥܒܕܝ ܠܗ ܪܫ ܕܐܗܐ ܐܢܫܐ ܣܡܝܐ ܩܡ ܛܪܕܝ ܠܗ، ܡܫܝܚܐ ܐܬܐ ܠܗ ܩܕ ܐܡܪ ܩܕ ܗܘ ܝܠܗ ܗܘ ܬܪܥܐ. ܗܢܘ ܕܝܢ ܐܢܝ ܐܚܪ̈ܢܐ ܟܠܗ ܝܢܐ ܕܒܝܩܐ ܕܗܩܐ. ܐܝܢܐ ܐܢ ܦܪ̈ܝܫܐ ܘܐܢ ܣܦܪ̈ܐ ܝܗܘܘ ܕܒܝܩܐ ܒܗܩܐ، ܙܘܙ̈ܐ ܫܩܠܝ ܗܘܘ. ܫܩܝܠܐ ܝܠܗ ܟܗܢܘܬܐ، ܗܘܝܐ ܝܠܗ ܚܕ ܟܗܢܐ، ܝܢ ܡܟܪܙܢܐ، ܝܢ ܝܦܠܚ ܒܫܡܐ ܕܐܠܗܐ ܝܗܘܐ ܕܝܣܪܝܠ، ܐܠܗܐ ܕܝܣܪܝܠ، ܐܝܢܐ ܪܚܩܐ ܝܠܗ ܡܢ ܐܠܗܐ، ܘܐܠܗܐ ܓܘܗ ܘܐܢܝ ܒܣܢܝܗ. So ܝܗܘܐ ܕܒܝܩܐ ܕܗܩܐ، ܐܚܟܝ ܙܘܙ̈ܐ ܝܗܘܐ. ܝܗܘܐ ܚܕ وظيفة ܟܣܠܗ. ܠܐ ܝܗܘܐ ܒܫܪܪܐ ܣܓܕܝ ܗܘܐ ܠܐܠܗܐ. ܣܒܒ ܐܢ ܣܓܕܝ ܗܘܘ ܠܐܠܗܐ ܒܬ ܗܡܢܝ ܗܘܘ ܒܒܪܘܢܐ ܕܐܠܗܐ، ܗܘ ܕܡܘܩܡ ܠܗ ܡܝ̈ܬܐ، ܗܘ ܕܒܘܣܡ ܠܗ ܣܡܝ̈ܐ، ܗܘ ܕܥܒܕ ܠܗ ܥܓܒܘܝܬ̈ܐ. ܟܠ ܐܢܝ ܒܬ ܗܡܢܝ ܗܘܘ ܒܝܗ. ܝܥܢܝ ܚܙܝܡܘܢ ܐܝܟ ܕܐܡܝܪܐ ܝܘܢ ܩܐ ܕܝܘܟܘܢ، ܟܡܐ ܝܗܘܕܝ̈ܐ ܝܢܐ ܩܫܝ̈ܐ ܕܩܕܠܐ. ܟܡܐ ܡܢ ܐܘܪܝܬܐ، ܡܢ ܥܬܝܩܬܐ، ܐܘܦ ܓܘ ܚܕܬܐ، ܡܫܝܚܐ ܩܡ ܥܝܢܝܗܝ ܩܡ ܡܩܡ ܠܗ ܠܥܙܪ ܡܢ ܓܘ ܕܡܝ̈ܬܐ. ܗܕܟ ܩܡ ܣܢܝ ܠܗ، ܐܡܝܪܗ ܒܥܝ ܗܘܘ ܩܛܠܝ ܗܘܘ ܩܐ ܠܥܙܪ ܐܘܦ ܩܐ ܡܪܢ. ܐܘܦ ܩܐ ܠܥܙܪ ܒܥܝ ܩܛܠܝ ܗܘܘ ܠܗ. ܡܢ ܓܒܐ ܕܣܓܕܝ ܗܘܘ ܠܗ ܘܬܘܒܝ ܗܘܘ، ܐܝܟ ܕܗܘ ܐܢܫܐ ܣܡܝܐ ܕܡܢ ܟܣܐ ܕܝܡܗ ܣܓܕ ܠܗ ܩܡ ܡܪܢ، ܐܢܝ ܠܐ، ܒܥܝ ܗܘܘ ܩܛܠܝ ܗܘܘ ܐܘܦ ܩܐ ܠܥܙܪ. ܩܡܘ؟ ܣܒܒ ܕܒܝܩܐ ܕܗܩܐ ܝܗܘܐ. ܣܒܒ ܐܬܝܐ ܝܗܘܐ ܠܕܐܗܐ ܟܗܢܘܬܐ، ܥܒܕܐ ܝܗܘܐ ܟܗܢܘܬܐ، ܝܗܘܐ ܒܙܘܙ̈ܐ. ܐܚܟܝ ܙܘܙ̈ܝ ܗܒ ܠܗܘܢ، ܐܢܐ ܠܝܬ ܠܝ ܫܘܠܐ ܐܚܪܢܐ. So ܡܫܝܚܐ ܐܬܐ ܠܗ ܩܕ ܐܡܪ ܐܢܐ ܝܘܢ ܬܪܥܐ، ܘܒܝܝ ܐܢܫܐ ܐܢ ܥܒܪ ܒܬ ܡܫܟܚ ܡܪܥܝܐ. ܘܟܠ ܐܢܝ ܒܕܘܙܘܬܐ، ܝܥܢܝ ܡܫܝܚܐ ܩܡ ܐܡܪ ܠܗܘܢ، ܝܗܘܕܝ̈ܐ ܠܐ ܝܗܘܘ ܡܨܝܐ ܕܦܪܡܝ ܗܘܘ ܠܗܘܢ، ܣܒܒ ܣܟܠܐ ܝܗܘܐ. ܣܒܒ ܪܘܚܐ ܕܐܠܗܐ ܠܝܬ ܗܘܐ ܓܘܗ. ܣܒܒ ܐܢ ܗܘܝܐ ܪܘܚܐ ܕܐܠܗܐ ܓܘܗ ܒܬ ܦܪܡܝ ܗܘܘ ܡܫܝܚܐ ܡܘܕܝ ܝܠܗ ܗܡܙܘܡܐ. ܒܬ ܦܪܡܝ ܗܘܘ ܡܫܝܚܐ ܡܢܝ ܝܠܗ. ܒܬ ܝܕܥܝ ܗܘܘ ܗܘ ܐܠܗܐ ܝܠܗ ܕܒܒܘ̈ܬܐ ܩܡ ܣܓܕܝ ܠܗ ܓܘ ܡܨܪ ܘܓܘ ܒܪܝܐ ܕܣܝܢܝ، ܗܪ ܗܘ ܝܠܗ ܗܕܝܐ ܠܒܝܫܐ ܐܢܫܘܬܐ ܓܘ ܦܪܨܘܦܐ ܕܝܫܘܥ ܡܫܝܚܐ. ܐܝܢܐ ܪܫ ܕܝܗ ܟܠܗ ܒܐܡܪܐ ܠܐ ܩܡ ܦܪܡܝ ܠܗ. ܐܘܦ ܢܝܩܕܝܡܘܣ ܠܐ ܝܕܥ ܠܗ ܩܐ ܡܫܝܚܐ. ܐܝܡܢ ܕܐܡܝܪܗ ܐܢܫܐ ܓܪܓ ܗܘܝܬܘܢ ܓܗܐ ܬܪܝ، ܐܡܝܪܗ ܕܐܟܝ ܒܬ ܗܘܝܐ ܚܕ ܐܢܫܐ ܣܒܐ ܩܡ ܒܬ ܗܘܝܐ ܡܢܕܪܫ ܠܟܣܐ ܕܝܡܗ ܩܕ ܥܒܪ؟ ܢܝܩܕܝܡܘܣ ܩܕ ܝܗܘܐ ܓܘܪܐ ܕܝܗܘܕܝ̈ܐ ܘܦܪܡܝܢܐ ܘܩܪܝܐ ܘܝܠܝܦܐ ܘܟܠ ܐܢܝ ܡܢܕܝܢ̈ܐ، ܐܡܝܪܗ ܩܡ ܒܬ ܗܘܝܐ؟ ܗܡܙܘܡܐ ܝܠܗ ܦܓܪܢܐܝܬ، ܠܐ ܝܠܗ ܗܡܙܘܡܐ ܪܘܚܢܐܝܬ. ܐܝܐ ܝܠܗ ܐܝܡܢ ܕܐܚܢܢ ܒܪܘܚܐ ܕܐܠܗܐ ܠܐ ܗܘܝܐ ܓܘܢ، ܟܐ ܫܪܚ ܗܡܙܘܡܐ ܡܢܕܝܢ̈ܐ، ܐܝܟ ܕܐܡܪܚ trivial، تافه. ܟܐ ܗܡܙܡܚ ܡܢܕܝܢ̈ܐ ܦܓܪܢܝܐ، ܠܐ ܗܡܙܡܚ ܡܢܕܝܢ̈ܐ ܪܘܚܢܝܐ ܕܝܢܐ ܓܘ ܥܘܡܩܐ ܕܐܘܢܓܠܝܘܢ، ܓܘ ܥܘܡܩܐ ܕܝܫܘܥ ܡܫܝܚܐ. ܣܒܒ ܪܘܚܐ ܕܐܠܗܐ، ܣܒܒ ܐܢܫܐ ܕܝܠܗ ܡܗܘܡܢܐ ܟܐ ܬܘܬܫ، ܟܐ ܨܚܨܐ ܐܘܦ ܥܘܡܩܐ ܕܐܠܗܐ. ܪܘܚܐ ܕܐܠܗܐ ܐܝܡܢ ܕܝܠܗ ܒܝܢ ܗܕܟܐ ܦܪܡܝܚ ܠܗ ܡܪܝܐ، ܠܐ ܒܟܠ ܡܢܕܝ. ܐܝܢܐ ܪܘܚܐ ܕܐܠܗܐ ܟܐ ܓܠܐ ܒܝܢ ܗܘ ܡܢܕܝ ܕܗܘ ܒܣܡܐ ܠܗ. ܐܝܟ ܕܓܠܝ ܠܗ ܪܘܚܐ ܕܩܘܕܫܐ ܩܐ ܫܡܥܘܢ ܟܐܦܐ، ܚܕ ܐܢܫܐ ܨܝܕܐ، ܐܡܝܪܗ ܩܐ ܡܫܝܚܐ ܐܢܬ ܝܘܬ ܒܪܘܢܐ ܕܐܠܗܐ. ܐܝܬ ܡܫܝܚܐ ܐܡܝܪܗ ܩܐ ܕܝܗ ܠܐ ܝܗܘܐ ܐܢܬ، ܠܐ ܚܫܒܬ ܐܢܬ ܐܗܐ ܫܘܠܐ ܩܡ ܥܒܕܬ ܠܗ، ܐܠܐ ܒܒܝ ܕܒܫܡܝܐ ܓܠܝ ܠܗ ܩܐ ܕܝܘܟ. So ܝܗܘܕܝ̈ܐ ܘܣܦܪ̈ܐ ܘܦܪ̈ܝܫܐ ܟܠܗ ܐܗܐ ܠܐ ܝܗܘܘ ܦܪܡܘܝܐ. ܐܝܢܐ ܡܫܝܚܐ ܐܬܐ ܠܗ ܩܕ ܐܡܪ ܐܢܐ ܝܘܢ ܬܪܥܐ. ܐܢܐ ܝܘܢ ܬܪܥܐ. ܘܓܘ ܚܕ ܕܘܟܐ ܐܚܪܬܐ، ܚܙܝܡܘܢ، ܗܠܒܬ ܒܐܡܪܐ ܝܠܗ ܐܢܐ ܝܘܢ ܬܪܥܐ. ܗܠܒܬ ܒܠܫܢܐ ܕܝܢ ܠܐ ܡܨܚ ܐܡܪܚ ܐܗܐ definition ܝܗܒܚ ܠܗ، تعريف. ܐܝܢܐ ܐܢ ܫܩܠܬ ܠܗ ܒܥܪܒܝ، ܩܐ ܛܘܦܣܐ ܒܐܡܪܐ ܝܠܗ، أنا هو الباب، ܠܐ ܝܠܗ ܒܐܡܪܐ باب، الباب، ألف ولام تعريف ܝܠܗ، الباب، ܝܥܢܝ ܠܝܬܢ ܚܕ ܬܪܥܐ ܐܚܪܢܐ، ܗܘ ܝܠܗ ܒܢܘܫܗ ܗܘ ܬܪܥܐ. I am the door. ܠܐ ܝܠܗ ܒܐܡܪܐ I am door. I am the door. ܝܥܢܝ ܩܕ تعريف ܒܘܬ ܓܢܗ، ܩܕ ܗܘ ܝܠܗ ܗܘ ܬܪܥܐ ܕܐܚܟܝ ܒܢܘܫܗ ܐܢܫܐ ܒܝܗ ܡܨܐ ܥܒܪ ܠܘܬ ܒܒܐ. ܡܨܐ ܐܙܠ ܠܟܣ ܒܒܐ. ܐܢܐ ܝܘܢ ܬܪܥܐ. ܚܪܬܐ ܒܬ ܚܙܚ ܩܕ ܗܪ ܓܘ ܕܐܗܐ ܩܦܠܐܘܢ ܕ10 ܡܢ ܝܘܚܢܢ، ܩܕ ܡܫܝܚܐ ܗܡܙܘܡܐ ܝܠܗ ܒܘܬ ܓܢܗ، ܐܢܐ ܝܘܢ ܬܪܥܐ ܕܥܪ̈ܒܐ. ܐܢܐ ܝܘܢ ܬܪܥܐ ܕܥܪ̈ܒܐ. ܚܕ ܓܗܐ ܡܟܪܙܬܝ ܐܡܝܪܝ، ܩܕܡܬܐ ܐܝܡܢ sheepfold ܗܘܝܐ ܗܘܐ حظيرة، ܗܘܝܐ ܚܘܪܕܝܬܐ، ܟܐ ܡܬܝ ܗܘܘ ܠܗܘܢ ܥܪ̈ܒܐ ܓܘܗ، ܚܘܪܕܝܬܐ ܝܗܘܐ ܒ1 ܡܬܪܐ ܝܢ 2 ܡܬܪ̈ܐ، ܒܩܝܣ̈ܐ، ܩܕ ܕܝܒ̈ܐ ܠܐ ܐܬܝ ܗܘܘ. ܗܘܝܐ ܗܘܐ ܠܗ ܚܕ ܬܪܥܐ ܐܚܟܝ. ܚܕ ܬܪܥܐ ܙܥܘܪܐ، ܓܘ ܕܗܝ ܓܘܡܐ، ܓܘ ܕܗܝ حظيرة ܐܝܟ ܕܐܡܪܚ، ܗܝ sheepfold. ܘܥܪ̈ܒܐ ܥܒܪܝ ܗܘܘ ܦܠܛܝ ܗܘܘ ܒܝܗ. ܐܝܢܐ ܡܢ ܕܗܝ ܦܬܐ ܐܚܪܬܐ ܡܘܬܒܬܐ ܗܘܐ ܣܝܓܐ ܩܕ ܕܝܒ̈ܐ ܠܐ ܐܬܝ ܗܘܘ ܐܟܠܝ ܗܘܘ ܩܐ ܥܪ̈ܒܐ. So ܠܐܟܐ ܡܫܝܚܐ ܐܝܡܢ ܒܐܡܪܐ ܝܠܗ ܐܢܐ ܝܘܢ ܬܪܥܐ، ܒܚܦܨܠܗ، ܐܝܟ ܕܐܢ ܪܥܝܐ ܒܐܡܪܐ ܝܬܒ ܩܡ ܕܗܘ ܬܪܥܐ ܕܓܘܡܐ، ܩܡ ܕܗܝ sheepfold، ܐܝܕܐ ܡܚܙܐ ܬܡܐ. ܩܡܘ؟ ܚܕ، ܩܕ ܠܐ ܫܒܩ ܥܪ̈ܒܐ ܦܠܛܝ ܒܠܝܠܐ، ܘܕܬܪܝ، ܩܕ ܕܝܒܐ ܠܐ ܐܬܐ ܡܢ ܠܐܟܐ ܥܒܪ ܠܓܒܐ ܕܥܪ̈ܒܐ ܐܟܠ ܠܗܘܢ. ܕܥܪܢ ܐܡܪܢ. ܓܘܡܐ، حظيرة، sheepfold، ܚܘܪܕܝܬܐ، 1 ܡܬܪܐ، 2 ܡܬܪ̈ܐ، ܩܕ ܕܝܒ̈ܐ ܠܐ ܐܬܝ ܐܟܠܝ ܠܗܘܢ ܥܪ̈ܒܐ. ܪܥܝܐ ܟܐ ܕܡܟ ܩܡ ܬܪܥܐ، ܗܘ ܬܪܥܐ ܙܥܘܪܐ. ܩܡܘܕܝ؟ ܩܕ ܥܪ̈ܒܐ ܠܐ ܦܠܛܝ ܒܠܝܠܐ، ܦܠܛܝ ܒܠܝܠܐ، ܘܕܝܒܐ ܠܐ ܐܬܐ ܒܠܝܠܐ ܥܒܪ ܠܓܒܐ ܕܥܪ̈ܒܐ. ܥܕܬܐ ܝܠܗ ܗܝ sheepfold. ܒܚܦܨܠܗ ܐܢܐ ܦܫܘܩܐ ܝܘܢ. ܥܕܬܐ ܝܠܗ ܕܗܘ ܦܨܠܐ. ܐܚܢܢ ܕܝܘܚ ܒܢܘܢ̈ܐ، ܕܝܘܚ ܥܪ̈ܒܐ ܕܡܪܢ ܝܫܘܥ ܡܫܝܚܐ، ܐܚܢܢ ܝܘܚ ܓܘܝܗܝ. ܝܘܚ ܓܘܝܗܝ. ܘܡܫܝܚܐ ܟܠܝܐ ܝܠܗ ܩܡ ܬܪܥܐ ܕܥܕܬܐ، ܘܝܠܗ ܗܘ ܪܥܝܐ ܫܪܝܪܐ، ܠܐ ܕܒܝܩܐ ܒܗܩܐ. ܐܠܐ ܐܬܐ ܠܗ ܩܕ ܓܢܗ ܝܗܒܠ ܠܗ ܒܘܬ ܚܛܪ ܕܝܢ. ܪܥܝܐ ܛܒܐ، ܐܡܝܪܗ ܡܪܢ، ܓܢܗ ܟܐ ܡܬܒ ܠܗ ܡܢ ܓܒܐ ܕܥܪ̈ܒܐ. ܐܘܐ ܝܠܗ ܪܥܝܐ ܛܒܐ، ܕܓܢܗ ܡܬܒ ܠܗ ܡܢ ܓܒܐ ܕܥܪ̈ܒܐ. So ܥܕܬܐ ܝܘܚ ܐܚܢܢ ܢܛܝܪ̈ܐ ܓܘ ܕܗܝ sheepfold، ܡܫܝܚܐ ܟܠܝܐ ܝܠܗ ܠܐܟܐ ܩܡ ܬܪܥܐ. ܠܐ ܫܒܩ ܠܢ ܦܠܛܚ، ܟܐ ܢܛܪ ܠܢ، ܐܢ ܝܘܚ ܗܘܡܢܐ ܒܫܡܗ، ܘܠܐ ܫܒܩ ܣܛܢܐ ܩܕ ܐܬܐ ܥܒܪ ܘܡܚܠܛ ܩܐ ܕܝܢ، ܐܢ ܗܘܡܢܚ ܒܝܗ. So ܗܘ ܝܠܗ ܗܘ ܬܪܥܐ. ܐܢ ܠܐ ܗܘܡܢܘܟ ܒܝܗ ܒܬ ܦܠܛܬ ܡܢ ܥܕܬܐ، ܒܬ ܥܪܩܬ، ܒܬ ܫܒܩܬ ܠܡܫܝܚܐ. ܘܡܢ ܕܗܝ ܦܬܐ ܐܚܪܬܐ ܣܛܢܐ ܒܬ ܫܩܠ ܠܘܟ. ܐܝܢܐ ܐܢ ܗܡܢܬ ܒܝܗ ܢܛܝܪܐ ܝܘܬ، ܘܗܝܟ ܥܕܢܐ ܣܛܢܐ ܩܐ ܕܝܘܟ ܚܘܙܕܓܐ ܠܐ ܗܘܐ. So ܡܫܝܚܐ ܒܐܡܪܐ ܝܠܗ ܐܢܐ ܝܘܢ ܬܪܥܐ، ܘܗܘ ܝܠܗ ܬܪܥܐ ܕܥܪ̈ܒܐ، ܘܗܘ ܝܠܗ، ܓܢܗ ܟܐ ܡܬܒ ܠܗ ܡܢ ܓܒܐ ܕܥܪ̈ܒܐ. ܐܝܟ ܣܗܕ̈ܐ ܘܩܕܝܫ̈ܐ ܕܓܢܝܗܝ ܡܘܬܒ ܠܗܘܢ ܒܘܬ ܚܛܪ ܕܝܫܘܥ ܡܫܝܚܐ. ܗܪ ܗܕܟ ܙܐ، ܓܘ ܕܐܗܐ ܝܘܚܢܢ 10، ܐܝܡܢ ܒܐܡܪܐ ܝܠܗ، ܐܝܡܢ ܥܪ̈ܒܐ ܦܠܛ ܠܗܘܢ ܒܫܡܢܝܗܝ ܩܪܝ ܠܗܘܢ. So ܡܫܝܚܐ ܝܕܥ ܠܘܟ ܐܢܬ، ܝܕܥ ܠܟܝ ܐܢܬ، ܒܫܡܢܘܟܘܢ ܝܕܥ. ܗܠ ܐܢܬ ܓܘ ܟܪܣܐ ܕܝܡܘܟ، ܓܘ ܟܪܣܐ ܕܝܡܟܝ ܡܫܝܚܐ ܝܕܥ ܠܘܟܘܢ. ܡܢ ܕܗܝܓܗ ܝܕܥ ܠܘܟܘܢ. So ܒܐܡܪܐ ܐܝܡܢ ܕܦܠܛ ܠܗܘܢ ܥܪ̈ܒܐ ܒܫܡܢܝܗܝ ܩܪܝ ܠܗܘܢ ܘܩܡ ܕܝܗܝ ܐܙܠ. ܚܙܝܡܘܢ. ܩܡ ܕܝܗܝ ܐܙܠ. ܥܝܕܐܝܬ، ܝܥܢܝ usually ܡܘܕܝ ܗܘܝܐ ܗܘܐ ܩܕܡܬܐ، ܓܘ ܐܬܪ̈ܘܬܐ ܕܝܢ، ܥܪ̈ܒܐ ܩܕܡܝܬܐ ܝܐܙܠܝ، ܪܥܝܐ ܗܘܐ ܒܪܚܨܐ. ܪܥܝܐ ܗܘܐ ܒܪܚܨܐ. ܗܘ shepherd ܗܘܐ ܒܪܚܨܐ. الراعي. ܐܝܢܐ ܡܫܝܚܐ ܒܚܙܝܐ ܝܘܚ ܠܐ. ܡܫܝܚܐ ܝܠܗ ܠܩܕܡܐ ܘܥܪ̈ܒܐ ܕܝܗ ܝܢܐ ܒܬܪܗ ܒܬܪܗ. ܩܡܘܕܝ؟ ܩܕ ܢܛܪ ܠܗܘܢ، ܩܕ ܚܡܝ ܠܗܘܢ، ܩܕ safe ܥܒܕ ܠܗܘܢ ܡܢ ܟܠ ܡܢܕܝ. ܡܫܝܚܐ ܝܠܗ ܡܢܘܟ، ܝܠܗ ܩܕܡܐ ܩܕܡܐ ܕܝܘܟ. ܘܩܡ ܕܝܟܝ ܝܠܗ ܒܓܘܓܐ. ܘܠܐܝܡܢ ܕܝܠܗ ܒܓܘܓܐ ܩܡ ܕܝܘܟ، ܩܡ ܕܝܟܝ، ܠܐ ܝܠܗ ܡܥܢܝܘܗ ܐܢ ܐܬܐ ܠܗ ܚܕ ܒܪܚܨܐ ܩܕ ܐܢܬ ܥܓܙ ܠܘܟ ܡܫܝܚܐ ܠܐ ܚܙܐ ܠܗ. ܠܐ، ܠܐ، ܡܫܝܚܐ ܚܙܐ ܠܗ. ܡܫܝܚܐ ܚܙܐ ܠܗܘܢ ܕܫܡܢܘܟ ܐܢܝ ܕܠܩܕܡܐ، ܐܢ ܕܝܢܐ ܓܘ ܡܕܢܚܐ، ܘܐܢ ܕܝܢܐ ܓܘ ܡܥܪܒܐ، ܘܐܢ ܕܝܢܐ ܓܘ ܬܝܡܢܐ، ܘܐܢ ܕܝܢܐ ܓܘ ܓܪܒܝܐ. ܟܠ ܡܫܝܚܐ ܟܐ ܚܙܐ ܠܗܘܢ، ܐܢ ܐܢܬ ܗܘܡܢܐ ܝܘܬ ܒܝܗ. ܘܐܚܢܢ ܠܐ ܡܨܚ exclude ܥܒܕܚ ܠܗ ܐܗܐ ܓܪܓܐ، ܕܡܫܝܚܐ ܐܡܝܪܗ، ܐܢܐ ܝܘܢ ܬܪܥܐ ܘܐܢܐ ܝܘܢ ܪܥܝܐ ܛܒܐ ܘܐܢܐ ܝܘܢ، ܐܢ ܠܐ ܡܕܒܩܚ ܠܗ ܙܐ ܡܢ ܕܐܝܬ ܡܙܡܘܪܐ ܕ23. The Lord is my shepherd. ܡܪܝܐ ܝܠܗ ܪܥܝ ܕܝܝ، ܝܢ ܪܥܝܐ ܕܝܝ. ܓܘ ܕܗܝ ܕܘܟܐ ܐܚܪܬܐ، ܕܡܫܝܚܐ ܗܡܙܘܡܐ ܝܠܗ ܒܘܬ ܕܝܗ، ܐܢܐ ܝܘܢ، ܠܐܟܐ ܗܡܙܘܡܐ ܝܠܗ ܓܘ ܝܘܚܢܢ 10:11 ܩܕ ܐܡܪܐ ܝܠܗ ܐܢܐ ܝܘܢ ܪܥܝܐ ܛܒܐ، الراعي الصالح. ܒܚܦܨܠܗ ܩܕ ܡܫܝܚܐ ܠܐܟܐ ܒܥܐ ܡܚܙܐ ܩܕ، ܘܠܐܟܐ ܙܐ ܒܐܡܪܐ ܝܠܗ الراعي الصالح. ܝܥܢܝ تعريف ܝܠܗ ܚܕ definition ܝܠܗ ܒܝܗܒܐ. ܠܐ ܝܠܗ ܒܐܡܪܐ ܐܚܟܝ راعي صالح، ܠܐ، الراعي الصالح. ܝܥܢܝ، the good shepherd. ܝܥܢܝ ܠܐܟܐ ܒܥܐ ܡܫܝܚܐ ܡܚܙܐ ܩܕ ܝܗܘܐ ܒܕܘܙܘܬܐ ܚܕ ܡܢܚܣܬܐ، ܚܕ ܕܡ ܦܪܝܫܐ، Pharisees، ܝܢ فريسيين، ܩܕ ܐܢܝ ܒܕܘܙܘܬܐ ܝܗܘܐ ܕܒܝܩܐ ܒܗܩܐ، ܝܥܢܝ مستأجرين ܝܗܘܐ ܒܚܦܨܠܗ، ܗܘ ܐܚܪܢܐ ܡܨܚ ܐܡܪܚ ܠܗ. ܝܥܢܝ، ܬܚܡܢܬܝܗܝ ܠܐ ܝܗܘܐ ܒܘܬ ܥܪ̈ܒܐ، ܠܐ ܬܚܡܢܝ ܗܘܐ ܒܘܬ ܒܪܢܫܐ. ܝܗܘܐ ܐܚܟܝ ܗܩܐ ܫܩܠܝ ܗܘܐ ܠܗ، ܗܘ ܝܠܗ، ܝܗܘܕܝܐ ܝܠܗ ܘܐܝܬ ܠܗ ܐܝܐ خدمة ܥܒܕܐ ܝܠܗ ܘܫܪܟܐ ܕܡܢܕܝܢ̈ܐ ܐܚܪ̈ܢܐ، ܒܘܬ ܥܪ̈ܒܐ ܠܐ ܝܗܘܐ ܬܚܡܘܢܐ. ܝܥܢܝ، ܫܩܝܠܐ ܝܗܘܐ ܐܗܐ ܚܠܡܬ، ܐܝܢܐ ܚܠܡܬܝܗܝ ܠܐ ܝܗܘܐ ܡܟܡܘܠܐ. ܗܘ ܡܢܕܝ ܐܢܢܩܝܐ ܝܗܘܐ ܩܕ ܐܢܝ ܝܕܥܝ ܗܘܘ ܠܗܘܢ ܐܢܫ̈ܐ ܩܕ ܐܢܝ ܝܢܐ ܒܕܐܗܐ ܦܨܠܐ ܘܗܩܐ ܒܡܛܝܐ ܝܠܗ، ܐܝܢܐ ܥܪ̈ܒܐ ܐܝܟܐ ܒܐܙܠܝ ܠܐ ܐܙܠܝ ܐܝ ܩܐ ܕܝܗܝ ܠܐ ܝܗܘܐ ܐܢܢܩܝܬܐ. So ܒܚܙܝܐ ܝܘܚ ܒܚܕ ܦܨܠܐ ܩܕ ܡܫܝܚܐ ܒܐܡܪܐ ܝܠܗ ܩܕ ܒܘܬ ܕܝܗܝ ܒܚܕ ܦܨܠܐ ܩܕ ܝܗܘܘ ܕܒܝܩܐ ܕܒܗܩܐ، ܘܠܝܬ ܠܗܘܢ ܬܚܡܢܬܐ ܒܘܬ ܥܪ̈ܒܐ. ܘܡܫܝܚܐ ܐܝܡܢ ܗܡܙܘܡܐ ܝܠܗ ܩܕ ܒܘܬ ܓܢܗ ܕܝܠܗ ܗܘ ܪܥܝܐ ܛܒܐ، ܘܕܡܓܕ ܡܫܝܚܐ ܗܘܐ ܠܗ ܗܘ ܪܥܝܐ ܛܒܐ، ܝܥܢܝ ܒܚܙܝܐ ܝܘܚ ܒܐܡܪܐ ܝܠܗ ܪܥܝܐ ܛܒܐ ܓܢܗ ܟܐ ܡܬܒ ܠܗ ܡܢ ܓܒܐ ܕܥܪ̈ܒܐ. ܝܥܢܝ ܗܕܟ ܝܠܗ ܒܣܝܡܐ، ܗܕܟ ܝܠܗ ܩܕܝܫܐ، ܗܕܟ ܝܠܗ ܡܚܒܢܐ ܕܓܢܣܐ ܕܒܢܝ̈ܢܫܐ، ܩܕ ܓܢܗ ܕܒܝܚܐ ܠܗ ܒܘܬ ܚܛܪ ܕܥܠܡܐ، ܓܢܗ ܝܗܒܐ ܠܗ ܒܘܬ ܚܛܪ ܕܥܠܡܐ. ܘܠܝܬܢ ܚܕ ܢܒܝܐ، ܝܢ ܚܕ ܩܕ ܡܨܝ ܗܘܐ ܒܝܗ ܗܘܐ ܚܝ̈ܐ، ܐܝܢܐ ܒܡܪܢ ܝܫܘܥ ܡܫܝܚܐ ܗܘܐ ܠܗܘܢ خلاص، ܗܘܐ ܠܗ ܦܘܪܩܢܐ. ܩܐ ܒܘܬ ܕܐܗܐ ܝܠܗ ܡܓܕ ܗܘ ܪܥܝܐ ܛܒܐ ܓܢܗ ܡܘܬܒܐ ܠܗ ܒܘܬ ܚܛܪ ܕܒܢܝ̈ܢܫܐ. ܘܐܗܐ ܡܨܚ ܡܕܒܩܚ ܠܗ، ܝܥܢܝ ܐܢ ܗܡܙܡܚ ܒܣ ܕܡܫܝܚܐ ܝܠܗ ܪܥܝܐ ܛܒܐ، ܠܐ ܡܨܚ ܠܐ ܡܕܒܩܚ ܠܗ ܡܢ ܡܙܡܘܪܐ ܕ23، ܕܝܠܗ ܒܐܡܪܐ ܡܪܝܐ ܢܪܥܢ ܡܕܡܠܢ ܚܣܐ ܠܝ، The Lord is my shepherd. ܝܥܢܝ ܡܪܝܐ ܝܠܗ ܪܥܝ ܕܝܝ. ܝܥܢܝ ܓܘ ܡܙܡܘܪܐ ܕ23، 2000 ܫܢ̈ܐ ܕܘܝܕ ܡܠܟܐ ܩܕܡ ܥܕܢܐ ܗܘܡܙܡ ܠܗ، ܬܘܡܡ ܠܗ ܒܦܪܨܘܦܐ ܕܡܪܢ ܩܕ ܡܫܝܚܐ ܡܓܕ ܗܘܐ ܠܗ ܗܘ ܪܥܝܐ ܛܒܐ، ܐܝܢܝ ܕܟܐ ܝܗܒܠ ܡܐܟܘܠܬܐ ܩܐ ܥܪ̈ܒܐ ܕܝܗ. ܘܐܝܟ ܕܐܡܪܚ، ܡܫܝܚܐ ܗܡܙܘܡܐ ܝܠܗ ܒܘܬ ܓܢܗ، ܒܐܡܪܐ ܝܠܗ، ܡܫܝܚܐ ܕܝܠܗ ܪܥܝܐ ܛܒܐ ܓܢܗ ܟܐ ܡܬܒ ܠܗ ܡܢ ܓܒܐ ܕܥܪ̈ܒܐ. ܝܥܢܝ ܡܫܝܚܐ ܗܘܐ ܗܘ ܩܕܡܝܐ ܓܘ ܦܪܨܘܦܐ ܕܝܢ، ܩܕ ܓܢܗ ܕܡܓܕ ܕܒܝܚܐ ܠܗ ܝܗܒܐ ܠܗ ܒܘܬ ܚܛܪ ܕܓܢܣܐ ܕܒܪܢܫܐ، ܘܐܚܢܢ ܒܡܘܬܐ ܕܝܗ ܩܢܝ ܠܢ ܚܝ̈ܐ ܐܒܕܝܢܝ̈ܐ. ܘܡܫܝܚܐ ܠܐ ܐܚܟܝ ܩܕ، ܝܥܢܝ ܚܝ̈ܐ ܡܘܬܒܐ ܠܗ ܒܘܬ ܚܛܪ ܕܐܚܟܝ ܒܢܝ̈ ܝܣܪܝܠ، ܐܠܐ ܒܐܡܪܐ ܝܠܗ ܓܘ ܐܘܢܓܠܝܘܢ ܕܝܘܚܢܢ 10:16 ܒܐܡܪܐ ܐܝܬ ܠܗ ܥܪ̈ܒܐ ܐܚܪ̈ܢܐ، ܝܥܢܝ ܐܝܬ ܠܗ خراف ܐܚܪ̈ܢܐ، ܐܝܬ ܠܗ sheep ܐܚܪ̈ܢܐ، ܩܕ ܐܘܦ ܐܢܝ ܓܪܓ ܡܝܬܝ ܠܗܘܢ، ܩܕ ܟܠܗ ܐܬܝ ܥܒܪܝ ܓܘ ܚܕ حظيرة، ܩܕ ܥܒܪܝ ܟܠܗ ܓܘ ܚܕ sheepfold، ܘܟܠܗ ܒܬ ܗܘܝ ܚܕ ܥܕܢܐ، ܒܬ ܗܘܝ ܠܗܘܢ ܚܕ ܪܥܝܐ، ܕܝܠܗ ܡܪܢ ܘܦܪܘܩܢ ܝܫܘܥ ܡܫܝܚܐ. ܩܐ ܗܕܟܐ ܡܫܝܚܐ، ܫܘܒܚܐ ܠܫܡܗ ܩܕܝܫܐ، ܡܓܕ ܝܠܗ ܪܥܝܐ ܕܝܢ، ܝܠܗ ܦܪܘܩܐ ܕܝܢ، ܝܠܗ مخلص ܕܝܢ، ܝܠܗ ܟܠ ܡܢܕܝ ܩܐ ܕܝܢ ܩܕ ܓܢܗ ܡܘܬܒܐ ܠܗ ܒܘܬ ܚܛܪ ܕܝܢ. ܪܥܝܐ ܓܢܗ ܟܐ ܡܬܒ ܠܗ ܡܢ ܓܒܐ ܕܥܪ̈ܒܐ. ܐܘܐ ܝܠܗ ܪܥܝܐ ܫܪܝܪܐ. ܐܢ ܝܠܗ ܥܠܢܐ، ܐܢ ܝܠܗ ܟܗܢܐ، ܐܢ ܝܠܗ ܫܡܫܐ، ܐܢ ܝܠܗ ܥܠܡܝܐ، ܡܘܕܝ ܕܝܠܗ، ܗܘ ܝܠܗ ܕܡܓܕ ܚܝܘܗ ܡܬܒ ܠܗ ܡܢ ܓܒܐ ܕܥܕܬܐ. ܚܝܘܗ، ܘܠܐ ܗܘܚ ܕܒܝܩܐ ܒܗܩܐ. ܐܚܟܝ ܬܚܡܢܢ ܒܘܬ ܓܢܝ، ܬܚܡܢܢ ܟܡܐ ܒܬ ܝܗܒܝ ܠܝ، ܟܡܐ ܠܐ ܝܗܒܝ ܠܝ، ܟܡܐ ܝܠܗ ܒܝܬܝ ܨܦܝܝ، ܟܡܐ ܝܠܗ ܙܥܘܪܐ، ܟܡܐ ܓܪܘܣܢ، ܐܢܐ ܡܢܕܝܢ̈ܐ ܝܢܐ ܙܒܢܢܝ̈ܐ ܘܬܠܩܢ̈ܐ. ܐܠܐ ܪܥܝܐ ܫܪܝܪܐ ܓܢܗ ܟܐ ܡܬܒ ܠܗ ܡܢ ܓܒܐ ܕܥܪ̈ܒܐ. ܩܕ ܡܫܝܚܐ ܓܢܗ ܐܡܝܪܗ، ܒܪܘܢܐ ܕܐܢܫܐ ܠܝܬ ܠܗ ܕܘܟܐ ܩܕ ܡܬܒ ܪܫܗ. ܐܕܝܘܡ ܐܢܐ ܒܥܝܢ ܗܘܢ ܫܡܫܐ، ܒܥܝܢ ܗܘܢ ܩܫܐ، ܒܥܝܢ ܗܘܢ ܚܕ ܥܠܢܐ، ܗܘ ܡܢܕܝ ܩܕܡܝܐ ܬܚܡܢܢ ܟܡܐ ܒܝܬܝ ܗܘܐ ܓܘܪܐ. ܡܫܝܚܐ ܗܕܟܐ ܠܐ ܒܥܝ ܠܝ، ܗܝܟ ܥܕܢܐ ܠܐ ܒܥܝ ܠܝ. So ܒܥܝ ܠܢ ܩܕ ܡܓܕ ܗܘܚ ܐܢ ܪܥܝܐ ܛܒܐ، ܩܕ ܡܨܚ ܡܣܡܚ ܒܠܐ ܠܥܪ̈ܒܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ. ܣܒܒ ܐܢܝ ܥܪ̈ܒܐ ܠܐ ܝܢܐ ܕܝܢ، ܒܢܘܢ̈ܐ ܕܥܕܬܐ ܠܐ ܝܢܐ ܕܝܢ، ܐܝܢܐ ܕܡܫܝܚܐ ܒܓܢܗ. ܐܚܢܢ ܝܘܚ ܐܚܟܝ ܐܢܝ ܢܛܘܪ̈ܐ ܩܐ ܕܝܗ، ܐܚܟܝ ܐܢܝ ܝܘܚ ܢܛܘܪ̈ܐ ܩܐ ܕܝܗ. ܚܪܬܐ ܡܫܝܚܐ ܓܘ ܡܢܕܝ ܡܢ ܒܬܪ ܡܢܗ ܒܐܬܝܐ ܝܠܗ ܩܕ ܐܡܪ ܒܘܬ ܓܢܗ، ܒܐܡܪܐ ܝܠܗ ܐܢܐ ܝܘܢ ܢܘܚܡܐ ܘܚܝ̈ܐ. ܐܢܐ ܝܘܢ ܢܘܚܡܐ ܘܚܝ̈ܐ. ܝܘܚܢܢ 11 ܡܢ ܓܪܓܐ ܕ25 ܘܗܠ 26. ܠܐܟܐ ܒܝܕܥܝܐ ܝܘܚ ܟܠܢ ܩܨܬ ܡܘܕܝ ܝܠܗ، ܩܕ ܡܪܬܐ ܘܡܪܝܡ ܕܝܢܐ ܚܬܘ̈ܬܐ ܕܠܥܙܪ ܐܚܘܢܝܗܝ ܡܝܬܐ ܝܠܗ، ܐܬܝܐ ܝܠܗ ܡܪܬܐ ܗܡܙܘܡܐ ܝܠܗ ܡܢ ܡܪܢ، ܩܕ ܐܡܪܐ ܝܠܗ ܐܢ ܗܘܝܬ ܗܘܐ ܠܐܟܐ ܐܚܘܢܝ ܠܐ ܡܝܬ ܗܘܐ. ܐܡܝܪܗ ܐܚܘܢܟܝ ܒܬ ܩܐܡ ܢܘܚܡܐ، ܒܬ ܩܐܡ ܐܚܘܢܟܝ. ܐܡܪܐ ܝܠܗ ܐܝܢ ܗܐ ܒܝܕܥܝܐ ܝܘܢ ܒܢܘܚܡܐ. ܡܫܝܚܐ ܒܐܡܪܐ ܝܠܗ ܐܢܐ ܝܘܢ ܢܘܚܡܐ ܘܚܝ̈ܐ، أنا هو القيامة والحياة، resurrection life. ܠܐܟܐ ܒܚܕ ܡܢܕܝ ܐܘ ܐܚܪܢܐ، ܐܝܡܢ ܕܒܚܙܝܐ ܝܘܚ ܡܪܢ ܩܕ ܡܩܘܡܐ ܝܠܗ ܩܐ ܠܥܙܪ ܡܢ ܓܘ ܕܡܝ̈ܬܐ، ܠܐ ܐܚܟܝ ܩܕ ܡܫܝܚܐ ܡܩܘܡܗ ܝܠܗ ܠܥܙܪ، ܐܠܐ ܡܫܝܚܐ ܠܐܟܐ ܡܚܙܘܝܐ ܝܠܗ ܩܕ ܗܘ ܝܠܗ واهب الحياة، ܩܕ ܗܘ ܝܠܗ ܝܗܒܢܐ ܕܚܝ̈ܐ، the giver of life ܝܠܗ. ܘܕܝܗܒܠ ܠܢ ܚܝ̈ܐ ܠܐ ܐܚܟܝ ܓܘ ܕܐܢܝ ܚܝ̈ܐ ܕܝܘܚ ܒܚܝܐ ܠܐܟܐ، ܐܠܐ ܒܚܝ̈ܐ ܐܒܕܝܢܝ̈ܐ. ܝܥܢܝ ܐܕܝܘܡ ܐܢܐ ܘܐܢܬ ܒܬ ܚܝܚ 10 ܫܢ̈ܐ، 20 ܫܢ̈ܐ، 30، 100، ܟܡܐ ܒܚܝܚ، ܡܝܬܚ ܒܬ ܐܙܠܚ، ܒܬ ܬܠܩܚ، ܘܠܐ ܡܨܐ ܚܕ ܐܢܫܐ ܕܝܗܒܠ ܠܢ ܚܝ̈ܐ ܡܢܕܪܫ ܡܩܝܡ ܠܢ. ܐܠܐ ܐܝܬܢ ܚܕ ܦܪܨܘܦܐ ܡܨܐ ܝܗܒܠ ܠܢ ܚܝ̈ܐ، ܩܕ ܡܩܝܡ ܠܢ ܡܢ ܓܘ ܕܡܝ̈ܬܐ، ܘܩܕ ܒܬ ܝܗܒܠ ܠܢ ܚܝ̈ܐ ܐܒܕܝܢܝ̈ܐ. ܝܥܢܝ ܒܕܐܗܐ ܡܢܕܝ ܩܕ ܡܫܝܚܐ ܡܚܙܘܝܐ ܝܠܗ ܩܕ ܗܘ ܝܠܗ ܝܗܒܢܐ ܕܚܝ̈ܐ، واهب الحياة، ܩܕ ܐܚܢܢ ܠܐ ܐܚܟܝ ܚܝ̈ܐ ܙܒܢܢܝ̈ܐ، ܐܠܐ ܐܝܟ ܕܐܡܪܝ ܚܝ̈ܐ ܐܒܕܝܢܝ̈ܐ. ܝܥܢܝ ܒܬ ܦܝܫܚ ܒܚܕܟܡܐ ܚܝ̈ܐ ܠܐ ܦܪܩܝ ܐܚܪܢܐ، ܡܘܬܐ ܠܐ ܚܟܡ ܥܠܢ. ܗܘ ܚܝܠܐ، ܗܘ ܫܘܠܛܢܐ ܕܣܛܢܐ ܐܝܬ ܠܗ ܐܠܢ ܒܡܘܬܐ، ܒܬ ܒܛܠ، ܒܬ ܐܙܠ. ܘܐܝ ܐܝܟܐ ܒܬ ܡܫܟܚܚ ܠܗ؟ ܝܠܗ ܒܡܫܝܚܐ ܒܓܢܗ، ܩܕ ܗܘ ܝܠܗ ܒܬ ܦܪܩ ܠܢ ܡܢ ܡܘܬܐ ܘܒܬ ܝܗܒܠ ܠܢ ܚܝ̈ܐ ܐܒܕܝܢܝ̈ܐ. ܩܐ ܒܘܬ ܕܐܗܐ ܐܡܝܪܗ: ܐܢܐ ܝܘܢ ܢܘܚܡܐ ܘܚܝ̈ܐ. ܚܪܬܐ ܡܫܝܚܐ ܓܘ ܡܩܘܠܐ ܕܐܫܬܐ ܕܝܠܗ ܒܐܡܪܗ، ܒܐܡܪܐ ܝܠܗ: ܐܢܐ ܝܘܢ ܐܘܪܚܐ ܘܫܪܪܐ ܘܚܝ̈ܐ. ܝܘܚܢܢ 14:6: أنا هو الطريق والحق والحياة. I am the way ܘtruth ܘlife. ܡܫܝܚܐ، ܠܐܟܐ ܒܝܕܥܝܐ ܝܘܚ ܩܕ ܦܝܫܐ ܝܢܐ ܚܕܟܡܐ ܝܘܡܢ̈ܐ ܡܢ ܩܕܡ ܕܡܪܢ ܦܐܫ ܡܚܝܐ ܠܙܩܝܦܐ، ܒܬܝܒܐ ܝܠܗ ܡܢ ܬܠܡܝ̈ܕܗ، ܐܝܟ ܕܐܡܪܚ ܗܘ ܚܕ ܪܡܫܐ ܐܚܪܝܐ ܝܠܗ، ܐܢ ܗܡܙܡܝܬ̈ܐ ܐܚܪ̈ܝܐ ܒܬ ܝܗܒܠ ܠܗܘܢ، ܒܬ ܫܒܩ ܠܗܘܢ ܐܚܪܢܐ، ܒܬ ܐܙܠ ܙܩܝܦܐ، ܒܬ ܡܐܬ، ܒܬ ܐܙܠ ܠܟܣ ܒܒܗ. So ܡܫܝܚܐ ܠܐܟܐ ܗܡܙܘܡܐ ܝܠܗ ܡܢ ܬܠܡܝ̈ܕܗ ܩܕ ܐܡܪ ܩܐ ܕܝܗܝ، ܐܢܐ ܒܪܚܫܐ ܝܘܢ، ܐܚܬܘܢ ܟܠܘܟܘܢ ܐܘܪܚܐ ܒܝܕܥܝܐ ܝܬܘܢ. ܐܢܐ ܒܪܚܫܐ ܝܘܢ ܟܣ ܒܒܐ، ܐܚܬܘܢ ܟܠܘܟܘܢ ܐܘܪܚܐ ܒܝܕܥܝܐ ܝܬܘܢ. ܬܐܘܡܐ، ܕܝܗܘܐ ܗܡܫܐ hesitant، ܝܗܘܐ ܗܡܫܐ suspicious، ܚܕܟܡܐ ܓܗ̈ܐ ܡܨܢ ܐܡܪܢ ܩܕ ܗܡܫܐ ܒܩܪ ܗܘܐ، ܐܡܝܪܗ، ܡܪܢ، ܐܝܟܐ ܝܠܗ ܐܘܪܚܐ، ܕܐܟܝ ܐܚܢܢ ܐܘܪܚܐ ܝܕܥܚ ܠܗ؟ ܡܫܝܚܐ ܒܕܝܪܐ ܝܠܗ ܒܐܡܪܐ ܝܠܗ ܩܐ ܕܝܗ: ܐܢܐ ܝܘܢ ܐܘܪܚܐ ܘܫܪܪܐ ܘܚܝ̈ܐ. ܐܘܪܚܐ ܘܫܪܪܐ ܘܚܝ̈ܐ. ܒܕܐܗܐ ܡܪܢ ܒܥܐ ܡܚܙܐ ܩܐ ܕܝܢ، ܗܘ ܝܠܗ ܐܘܪܚܐ، ܣܒܒ ܠܐܟܐ ܝܠܗ، ܐܝܟ ܕܐܡܪܚ، ܗܘ صلب الموضوع. ܐܘܪܚܐ ܝܠܗ، ܗܢܘ ܕܝܢ، ܠܝܬܢ ܚܕܐ ܐܘܪܚܐ ܐܚܪܬܐ ܩܕ ܐܢܫܐ ܒܝܗ ܡܨܐ ܡܛܐ ܠܓܒܐ ܕܐܠܗܐ ܫܒܘܩ ܡܢ ܒܝܠ ܦܪܨܘܦܐ ܕܡܪܢ ܝܫܘܥ ܡܫܝܚܐ. ܐܝܬ ܫܡܥܘܢ ܟܐܦܐ ܐܡܝܪܗ ܩܐ ܕܝܢ ܓܘ أعمال الرسل 4، ܒܚܕ ܐܢܫܐ ܐܝܬܢ ܦܘܪܩܢܐ، ܚܕ ܡܨܥܝܐ، ܚܕ ܢܘܢܓܝ، ܚܕ وسيط، ܚܕ mediator ܒܝܠ ܐܠܗܐ ܘܒܪܢܫܐ ܕܝܠܗ ܝܫܘܥ ܡܫܝܚܐ. So ܡܫܝܚܐ ܝܠܗ الطريق، ܠܐ ܐܡܝܪܗ طريق، الطريق، the road. ܝܠܗ ܗܝ ܐܘܪܚܐ ܕܒܝܗ ܐܚܢܢ ܡܨܚ ܡܛܚ ܠܟܣ ܒܒܐ. ܝܥܢܝ ܬܠܬܐ ܡܢܕܝܢ̈ܐ ܩܡ ܐܡܪ، ܐܘܪܚܐ ܘܫܪܪܐ ܘܚܝ̈ܐ. ܐܘܪܚܐ ܐܝܟ ܕܐܡܝܪܝ، ܩܕ ܒܥܝܚ ܡܛܚ ܠܟܣ ܒܒܐ ܘܠܚܝ̈ܐ ܐܒܕܝܢܝ̈ܐ، ܝܢܐ ܒܦܪܨܘܦܐ ܕܡܪܢ ܝܫܘܥ ܡܫܝܚܐ. ܗܝܟ ܚܕ، ܒܚܕ ܐܚܪܢܐ ܠܐ ܡܨܚ ܡܛܚ ܠܚܝ̈ܐ ܐܒܕܝܢܝ̈ܐ. ܒܚܕ ܐܚܪܢܐ ܠܝܬ ܠܢ ܦܘܪܩܢܐ. ܒܚܕ ܐܚܪܢܐ ܡܠܟܘܬܐ ܕܐܠܗܐ ܠܐ ܚܙܚ ܠܗ. ܒܚܕ ܐܚܪܢܐ ܚܛܝܬ̈ܢ ܠܐ ܦܝܫܝ ܦܘܚܠܐ. ܒܚܕ ܐܚܪܢܐ ܩܝܡܬܐ ܕܡܢ ܓܘ ܡܝ̈ܬܐ ܠܐ ܗܘܝ ܠܢ. So ܐܚܟܝ ܝܠܗ ܒܦܪܨܘܦܐ ܕܡܪܢ ܝܫܘܥ ܡܫܝܚܐ. ܐܢܐ ܝܘܢ ܐܘܪܚܐ. ܘܫܪܪܐ ܕܝܠܗ ܗܡܙܘܡܐ ܒܘܬ ܕܝܗ، الحق، ܝܥܢܝ the truth، ܝܠܗ ܩܕ، ܝܥܢܝ، ܗܘ ܝܠܗ ܕܡܓܕ ܡܫܝܚܐ ܐܬܐ ܠܗ ܘܗܘܐ ܠܗ، الكلمة صار جسدا، ܝܥܢܝ ܗܘܐ ܠܗ flesh. ܝܥܢܝ ܗܘ ܝܠܗ ܐܬܐ ܠܗ ܩܕ ܝܗܒܠ ܡܕܥ ܒܘܬ ܒܒܐ، ܕܗܡܙܡ ܒܘܬ ܐܠܗܐ ܒܓܢܗ، ܡܘܕܝ ܝܠܗ ܐܠܗܐ. ܗܘ ܒܕܘܙܘܬܐ ܝܠܗ ܗܘ ܦܪܨܘܦܐ ܕܐܚܢܢ ܗܘܡܢܢ ܒܝܗ ܘܒܝܕܥܝܐ ܝܘܚ ܡܢܝ ܝܠܗ ܐܠܗܐ. ܕܐܠܗܐ ܟܠܗ ܝܠܗ ܚܘܒܐ. ܩܐ ܒܘܬ ܕܐܗܐ ܡܫܝܚܐ ܝܠܗ ܫܪܪܐ، ܣܒܒ ܫܪܪܐ، ܗܡܙܡܢ ܕܐܠܗܐ ܒܫܪܝܪܘܬܐ ܩܡ ܐܡܪ ܠܗ. ܝܥܢܝ ܕܡܫܝܚܐ ܙܐ ܒܓܢܗ ܐܡܝܪܗ، ܝܐ ܒܒܐ، ܦܘܠܚܢܐ ܕܝܗܒ ܠܘܟ ܩܐ ܕܝܝ ܐܢܐ ܬܘܡܡ ܠܝ. ܟܠ ܡܢܕܝ ܕܒܒܐ ܩܡ ܐܡܪ ܠܗ، ܩܡ ܛܠܒ ܠܗ ܡܢܗ، ܩܡ ܥܒܕ ܠܗ. So ܡܫܝܚܐ ܝܠܗ ܗܘ ܫܪܪܐ، ܗܝ ܗܩܘܬܐ، ܩܕ ܒܒܐ ܩܡ ܐܡܪ ܠܗ، ܗܘ ܬܘܡܡ ܠܗ، ܘܥܒܕ ܠܗ إعلان، ܝܥܢܝ proclaim ܥܒܕ ܠܗ ܩܕ ܡܢܝ ܝܠܗ ܒܒܐ. ܩܐ ܒܘܬ ܕܐܗܐ ܗܘ ܝܠܗ ܗܘ ܫܪܪܐ. ܘܐܝ ܐܚܪܬܐ ܕܐܡܝܪܗ، ܝܠܗ ܚܝ̈ܐ، ܗܢܘ ܕܝܢ ܐܘܪܚܐ ܘܫܪܪܐ ܘܚܝ̈ܐ. ܐܝܐ ܡܨܚ ܙܐ ܐܣܪܚ ܠܗ ܒܕ ܫܪܝܬܐ ܕܐܡܝܪܗ ܐܢܐ ܝܘܢ ܩܝܡܬܐ ܘܢܘܚܡܐ، ܡܟܠܝܬܐ ܝܘܢ ܩܝܡܬܐ ܘܚܝ̈ܐ. ܗܢܘ ܕܝܢ ܒܡܫܝܚܐ ܐܝܬܢ ܚܝ̈ܐ، ܠܐ ܐܚܟܝ ܓܘ ܕܐܗܐ ܥܠܡܐ ܐܝܟ ܕܐܡܝܪܝ، ܐܠܐ ܓܘ ܚܝ̈ܐ ܐܒܕܝܢܝ̈ܐ ܕܦܝܫܝ ܝܗܒܐ ܩܐ ܕܝܢ ܓܘ ܡܠܟܘܬܐ ܕܐܠܗܐ. ܚܪܬܐ ܗܘ ܡܢܕܝ ܐܚܪܝܐ ܩܕ ܡܫܝܚܐ ܒܐܡܪܐ ܝܠܗ ܒܘܬ ܓܢܗ، ܐܢܐ ܝܘܢ ܕ7 ܝܠܗ ܐܢܐ ܝܘܢ ܓܦܬܐ ܣܪܣܬ، ܝܥܢܝ الكرمة الحقيقية. ܘܠܐܟܐ ܝܠܗ ܚܪܝܬܐ، ܩܕ ܡܫܝܚܐ ܒܐܡܪܐ ܝܠܗ ܩܕ ܐܢܐ ܝܘܢ ܟܪܡܐ ܘܒܒܝ ܝܠܗ ܟܪܡܝ ܩܪܐ ܠܗ، ܝܢ ܒܓܘܢܟܝ ܡܘ ܩܪܚ ܠܗ. ܘܚܪܬܐ ܒܐܡܪܐ ܝܠܗ، ܐܢܐ، ܚܪܬܐ ܓܘ 21 ܒܐܡܪܐ ܝܠܗ ܐܢܐ ܝܘܢ ܟܪܡܐ ܘܐܚܬܘܢ ܝܬܘܢ ܦܥܘܢ̈ܐ. So ܩܕܡܝܬܐ ܡܫܝܚܐ ܒܐܡܪܐ ܝܠܗ ܐܢܐ ܝܘܢ ܓܦܬܐ ܘܒܒܝ ܝܠܗ، ܐܡܪܚ، ܟܪܡ ܝܢ ܒܓܘܢܟܝ. ܘܐܚܪܬܐ ܕܬܪܝ ܡܫܝܚܐ ܒܐܡܪܐ ܝܠܗ ܐܢܐ ܝܘܢ ܟܪܡܐ ܘܐܚܬܘܢ ܝܬܘܢ ܦܥܘܢ̈ܐ. ܝܥܢܝ ܒܚܦܨܠܗ ܝܢ ܐܚܪܬܐ ܩܕ ܠܐܟܐ ܡܫܝܚܐ ܒܥܐ ܐܡܪ، ܡܕܒܘܩܐ ܝܠܗ ܡܨܚ ܐܡܪܚ ܠܗ ܡܢ ܒܢܝ̈ ܝܣܪܝܠ ܝܗܘܕܝ̈ܐ ܩܕܡܝܬܐ ܦܝܫܝ ܗܘܘ ܩܪܝܐ ܓܦܬܐ، ܦܝܫܝ ܗܘܘ ܩܪܝܐ ܟܪܡܐ. ܐܝܟ ܕܝܠܗ ܒܐܡܪܐ ܓܘ ܡܙܡܘܪܐ ܕܕܘܝܕ 80 ܓܪܓܐ 8 ܒܐܡܪܐ ܝܠܗ، ܓܒܝܬܐ ܐܦܩ ܡܢ ܡܨܪܝܢ. ܝܥܢܝ ܚܕ ܓܦܬܐ ܦܘܠܛ ܠܘܟ، ܚܕ ܟܪܡܐ ܦܘܠܛ ܠܘܟ ܡܢ ܡܨܪܝܢ. ܗܝ ܓܦܬܐ، ܝܥܢܝ ܒܢܝ̈ ܝܣܪܝܠ، جماعة ܒܢܝ̈ ܝܣܪܝܠ ܩܡ ܦܠܛ ܠܗܘܢ ܡܢ ܡܨܪܝܢ، ܘܩܕ ܐܢܝ ܗܘܝ ܗܘܘ ܚܕ ܛܘܦܣܐ ܘܚܕ ܒܗܪܐ ܩܕ ܒܣܓܕܐ ܝܢܐ ܠܐܠܗܐ، ܘܗܘܝ ܗܘܘ ܚܕ ܛܘܦܣܐ ܩܐ ܥܠܡܐ ܟܠܗ. ܐܝܢܐ ܒܕܘܙܘܬܐ ܗܝ ܓܦܬܐ ܚܪܒ ܠܗ. ܗܝ ܓܦܬܐ ܗܘܐ ܠܗ فساد ܓܘܗ، ܗܘܐ ܠܗ corruption ܓܘܗ. ܘܣܓܕ ܠܗܘܢ ܠܐܠܗ̈ܐ، ܝܥܢܝ ܐܠܗܐ ܩܡ ܗܝܪ ܠܗܘܢ، ܩܡ ܦܪܩ ܠܗܘܢ، ܐܝܢܐ ܐܢܝ ܢܦܠ ܠܗܘܢ ܒܬܪ ܐܠܗ̈ܐ ܐܚܪ̈ܢܐ، ܢܦܠ ܠܗܘܢ ܒܬܪ ܨܢܡ̈ܐ، ܘܫܒܝܩ ܠܗܘܢ ܐܠܗܐ ܫܪܝܪܐ. ܩܐ ܒܘܬ ܕܐܗܐ، ܗܝ ܟܪܡܐ ܕܒܢܝ̈ ܝܣܪܝܠ ܒܚܦܨܠܗ ܩܕ ܠܗ. ܩܐ ܒܘܬ ܕܐܗܐ ܡܫܝܚܐ ܕܝܠܗ ܒܗܪܐ ܕܥܠܡܐ، ܕܝܠܗ ܦܪܘܩܐ ܕܥܠܡܐ، ܐܬܐ ܠܗ ܩܕ ܗܘܐ ܡܓܕ ܗܝ ܓܦܬܐ ܫܪܝܪܬܐ، ܓܦܬܐ ܫܪܝܪܬܐ، ܘܐܝܟ ܕܐܡܪܚ، ܘܒܒܐ ܝܠܗ ܗܘ ܒܓܘܢܟܝ، ܩܕ ܒܒܐ ܒܬ ܝܗܒܠ ܠܗ ܒܪܘܢܗ ܒܘܬ ܚܛܪ ܕܥܠܡܐ، ܘܐܚܢܢ ܐܝܟ ܦܥܘܐ ܝܢ ܦܥܘܢ̈ܐ ܐܣܝܪ̈ܐ ܝܘܚ ܒܦܪܨܘܦܐ ܕܡܪܢ ܝܫܘܥ ܡܫܝܚܐ. ܝܥܢܝ ܒܒܐ ܝܗܒܠ ܠܗ ܩܐ ܒܪܘܢܗ، ܗܝ ܓܦܬܐ ܣܪܣܬ ܗܘܐ ܠܗ، ܩܕ ܡܫܝܚܐ ܗܘܐ ܠܗ ܒܗܪܐ ܩܐ ܥܠܡܐ، ܗܘܐ ܠܗ مخلص ܩܐ ܥܠܡܐ، ܘܝܗܒܠ ܠܗ ܚܝ̈ܐ ܩܐ ܥܠܡܐ. ܘܐܚܢܢ ܥܕܬܐ ܐܣܝܪ̈ܐ ܝܘܚ ܒܓܦܬܐ، ܐܣܝܪ̈ܐ ܝܘܚ ܒܡܪܢ ܝܫܘܥ ܡܫܝܚܐ، ܘܕܐܟܝ ܕܗܘ ܦܥܘܐ، ܐܢ ܠܐ ܗܘܐ ܐܣܝܪܐ ܒܥܩܪܐ، ܒܬ ܒܪܙ، ܣܒܒ ܠܐ ܫܩܠ ܡܝܐ ܘܠܐ oxygen ܘܠܐ رطوبة، ܗܕܟܐ ܐܚܢܢ ܠܐ ܝܘܚ ܐܣܝܪ̈ܐ ܒܡܪܢ ܝܫܘܥ ܡܫܝܚܐ ܒܬ ܒܪܙܚ، ܒܬ ܬܠܩܚ، ܒܬ ܐܙܠܚ، ܒܬ ܢܦܠܚ ܒܬܪ ܐܠܗ̈ܐ ܐܚܪ̈ܢܐ، ܒܬ ܣܓܕܚ ܠܐܠܗ̈ܐ ܐܚܪ̈ܢܐ، ܒܬ ܢܦܠܚ ܓܘ ܚܛܝܬܐ. ܩܐ ܒܘܬ ܕܐܗܐ ܐܣܝܪ̈ܐ ܝܘܚ. ܐܘܦ ܥܕܬܐ ܒܚܦܨܠܗ ܝܠܗ ܡܕܡܘܝܐ ܝܢܐ، ܐܝܢܐ ܐܢ ܦܥܘܢ̈ܐ، أغصان ܝܢܐ، ܐܢ branches ܝܢܐ، ܐܣܝܪ̈ܐ ܝܢܐ ܒܓܦܬܐ. ܐܢ ܥܕܬܐ ܙܐ ܠܐ ܗܘܝܐ ܐܣܝܪܬܐ ܒܡܪܢ، ܐܢ ܥܕܬܐ ܗܘܐ فساد ܓܘܗ، ܐܢ ܥܕܬܐ ܗܘܝܐ corruption ܓܘܗ، ܐܢ ܥܕܬܐ ܫܒܩܐ ܠܗ ܟܬܒܐ ܩܕܝܫܐ، ܐܢ ܥܕܬܐ ܫܒܩܐ ܠܗ ܗܡܙܡܢ ܕܐܠܗܐ، ܐܢ ܥܕܬܐ ܢܦܠܐ ܒܬܪ ܡܢܕܝܢ̈ܐ ܕܝܢܐ ܠܒܕܪ ܡܢ ܟܬܒܐ ܩܕܝܫܐ، ܐܢ ܥܕܬܐ ܢܦܠܐ ܒܬܪ ܡܣܦܝܢܘܝܬ̈ܐ ܒܛܝܠܐ، ܠܐ ܡܣܦܝܢܘܝܬ̈ܐ ܕܐܒܗ̈ܬܐ ܕܝܢܐ ܝܗܒܐ ܩܐ ܕܝܢ، ܘܫܒܩܝ ܠܡܫܝܚܐ ܕܝܠܗ ܓܦܬܐ، ܗܝ ܥܕܬܐ ܒܬ ܒܪܙܐ، ܒܬ ܬܠܩܐ، ܒܬ ܫܒܩܝ ܠܗ، ܐܢܫ̈ܐ ܒܬ ܦܠܛܝ ܒܓܘܗ، ܒܬ ܐܙܠܝ ܠܚܕܐ ܕܘܟܐ ܐܚܪܬܐ. So ܐܗܐ ܝܠܗ ܟܪܡܐ ܣܪܣܬ، ܝܢ ܗܝ ܓܦܬܐ ܣܪܣܬ. ܐܗܐ ܝܠܗ ܩܕ ܡܫܝܚܐ ܝܠܗ ܗܝ ܓܦܬܐ ܣܪܣܬ، ܣܒܒ ܒܒܐ ܝܠܗ ܕܝܠܗ ܢܨܝܒܐ، ܒܒܐ ܝܠܗ ܕܝܗܒܠ ܠܗ. ܘܡܫܝܚܐ ܝܠܗ ܡܘܬܒܐ ܠܗ ܥܕܬܐ ܕܐܚܢܢ ܝܘܚ ܛܘܦܣܐ ܕܐܢ branches، ܕܐܢ أغصان ܐܣܝܪ̈ܐ ܝܘܚ ܒܝܗ، ܩܐ ܒܘܬ ܕܐܗܐ ܐܣܝܪ̈ܐ ܝܘܚ ܒܡܪܢ. ܘܐܝܡܢ ܕܗܘܝ ܠܢ ܐܡܪܚ ܚܝ̈ܐ، ܐܝܡܢ ܕܝܘܚ ܐܣܝܪ̈ܐ ܒܡܪܢ، ܐܚܢܢ ܐܣܝܪ̈ܐ ܝܘܚ ܒܚܝ̈ܐ ܐܒܕܝܢܝ̈ܐ، ܘܒܬ ܗܘܚ ܒܗܪܐ ܩܐ ܛܝܦ̈ܐ، ܐܝܟ ܕܡܪܢ ܐܡܝܪܗ، ܐܚܬܘܢ ܝܬܘܢ ܒܗܪܐ ܕܥܠܡܐ. ܗܕܟܐ ܒܗܪܢ ܒܗܪܘܟܘܢ ܩܡ ܒܢܝ̈ܢܫܐ ܕܚܙܝ ܦܘܠܚܢܘܟܘܢ ܛܒ̈ܐ ܘܫܒܚܝ ܠܒܒܘܟܘܢ ܕܒܫܡܝܐ. ܐܚܢܢ ܦܥܘܢ̈ܐ ܝܘܚ، ܐܣܝܪ̈ܐ ܝܘܚ ܒܡܪܢ، ܒܬ ܗܘܚ ܒܗܪܐ ܩܐ ܥܠܡܐ، ܒܬ ܗܘܐ، ܘܚܩܪܐ ܕܥܠܡܐ ܒܬ ܐܬܐ ܠܐ ܩܐ ܕܝܢ، ܒܬ ܐܬܐ ܩܐ ܡܪܢ ܘܩܐ ܒܒܐ ܘܩܐ ܪܘܚܐ ܕܩܘܕܫܐ. ܫܘܒܚܐ ܠܫܡܗ ܩܕܝܫܐ. ܒܕܐܗܐ ܡܢܕܝ ܒܥܝܢ ܩܕ ܚܬܡܢ ܠܕܐܗܐ ܡܢܕܝ ܕܐܕܝܘܡ ܗܡܙܡ ܠܝ ܩܐ ܕܝܘܟܘܢ، ܩܕ ܐܡܪܢ، ܫܘܒܚܐ ܠܫܡܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ، ܩܕ ܒܫܪܝܬܐ ܦܘܪܡܝ ܠܢ، ܚܙܐ ܠܢ ܩܕ ܐܢܐ ܝܘܢ، أنا هو، ἐγώ εἰμι، ܒܠܫܢܐ ܝܘܢܝܐ، I am. ܘܐܣܝܪܐ ܠܝ ܩܐ ܕܝܘܟܘܢ ܒܕܐܟܝ ܐܠܗܐ ܓܘ ܐܘܪܝܬܐ ܦܝܫܐ ܝܠܗ ܩܪܝܐ، ܝܢ ܐܡܝܪܐ ܒܘܬ ܓܢܗ ܕܐܢܐ ܝܘܢ. ܚܪܬܐ ܒܚܙܝܐ ܝܘܚ ܐܝܢ ܓܘ ܦܪܨܘܦܐ ܕܝܫܘܥ ܡܫܝܚܐ، ܣܒܒ ܗܪ ܗܘ ܐܠܗܐ ܝܠܗ. ܐܝܢܐ ܐܝܟ ܕܐܡܝܪܝ، ܡܬܝ، ܡܪܩܘܣ، ܠܘܩܐ ܠܐ ܝܢܐ ܗܡܙܘܡܐ ܩܐ ܕܝܢ، ܐܝܢܐ ܒܘܫ ܙܘܕܐ ܝܘܚܢܢ، ܐܝܡܢ ܒܟܬܒܐ ܝܠܗ ܩܐ ܕܝܢ ܫܒܥܐ ܓܗ̈ܐ ܡܫܝܚܐ ܒܐܡܪܐ ܝܠܗ ܒܘܬ ܓܢܗ ܕܐܢܐ ܝܘܢ. ܐܝܢܐ ܐܝܟ ܕܐܡܝܪܝ، ܪܒܐ ܓܗ̈ܐ ܙܐ ܡܫܝܚܐ ܐܡܝܪܐ ܝܠܗ ܐܢܐ ܝܘܢ. ܐܝܡܢ ܒܩܘܪܘܢ ܕܐܢܬ ܝܘܬ ܒܪܘܢܐ ܕܐܠܗܐ، ܐܢܐ ܝܘܢ، ܘܫܪܟܐ. ܐܢܝ ܟܠܗ ܗܘܡܙܡܐ ܠܝ ܩܐ ܕܝܘܟܘܢ. So ܫܟܪܚ ܠܐܠܗܐ ܒܨܠܘܬܐ ܡܢ ܥܘܕܠܐ ܩܕ ܐܡܪܚ، ܫܟܘܪܘܟ ܝܘܚ ܝܐ ܡܪܢ ܘܦܪܘܩܢ ܝܫܘܥ ܡܫܝܚܐ ܕܐܢܬ ܝܘܬ ܐܠܗܐ ܫܪܝܪܐ، ܕܐܢܬ ܝܘܬ ܦܝܫܠܘܟ ܓܠܝܐ ܩܐ ܕܝܢ ܓܘ ܚܪܬܐ ܕܙܒܢܐ. ܘܐܝܡܢ ܬܘܡܡ ܠܗ ܙܒܢܐ، ܒܒܘܟ ܩܡ ܫܕܪ ܠܘܟ ܩܕ ܐܬܝܬ ܘܝܗܒܬ ܚܝ̈ܐ ܩܐ ܕܝܢ. ܐܡܝܢ ܝܐ ܡܪܝܐ، ܗܡܘܢܐ ܝܘܚ ܕܐܢܬ ܝܘܬ ܠܚܡܐ ܕܚܝ̈ܐ، ܕܐܢܬ ܝܘܬ ܢܘܚܡܐ، ܕܐܢܬ ܝܘܬ ܓܦܬܐ ܣܪܣܬ، ܕܐܢܬ ܝܘܬ ܦܪܘܩܐ، ܕܐܢܬ ܝܘܬ ܪܥܝܐ ܛܒܐ، ܕܐܢܬ ܝܘܬ ܒܗܪܐ ܕܥܠܡܐ، ܐܢܬ ܝܘܬ ܚܝ̈ܢ ܝܐ ܡܪܢ ܝܫܘܥ ܡܫܝܚܐ. ܐܚܢܢ ܒܫܪܪܐ ܝܐ ܡܪܝܐ ܐܣܝܪ̈ܐ ܝܘܚ ܒܝܘܟ ܕܐܢܬ ܝܘܬ ܓܦܬܐ. ܫܒܘܩ ܠܢ ܝܐ ܡܪܝܐ ܗܡܫܐ ܐܣܝܪ̈ܐ ܒܝܘܟ. ܡܫܬܝ ܠܢ ܝܐ ܡܪܝܐ ܒܕܐܢܝ ܡܝ̈ܐ ܕܪܘܚܐ. ܡܐܟܠ ܠܢ ܒܕܗܘ ܠܚܡܐ ܕܚܝ̈ܐ، ܩܕ ܐܚܢܢ ܬܚܡܢܚ ܟܠܗ ܗܘܝ ܗܡܙܡܢ̈ܐ ܕܝܘܟ ܓܘ ܬܚܡܢܝܬܢ، ܓܘ ܚܘܫܒܢ. ܗܒܠ ܠܢ ܝܐ ܡܪܝܐ ܡܢ ܡܝ̈ܐ ܕܪܘܚܐ، ܡܢ ܡܝ̈ܐ ܕܪܘܚܐ، ܕܗܘܚ ܐܣܝܪ̈ܐ ܐܝܟ ܦܥܘܢ̈ܐ ܒܕܗܝ ܓܦܬܐ ܣܪܣܬ ܝܘܬ ܐܢܬ ܝܐ ܡܪܢ، ܩܕ ܠܐ ܒܪܙܚ، ܕܗܘܚ ܒܗܪܐ ܩܐ ܥܠܡܐ، ܕܡܨܚ ܡܡܛܝܚ ܠܗܘܢ ܗܡܙܡܢܘܟ ܐܡܝܢܐܝܬ ܝܐ ܡܪܝܐ ܩܐ ܕܐܢܝ ܕܒܫܡܥܐ ܝܢܐ، ܩܕ ܝܕܥܝ ܐܚܟܝ ܐܢܬ ܒܢܘܫܘܟ. ܐܡܝܢ ܝܐ ܡܪܝܐ. ܐܢܬ ܝܐ ܡܪܢ ܝܫܘܥ ܡܫܝܚܐ ܒܢܘܫܘܟ ܝܘܬ ܦܪܘܩܐ. ܐܚܟܝ ܒܝܘܟ ܐܝܬܢ ܚܝ̈ܐ، ܘܒܙܩܝܦܘܟ ܘܒܕܡܘܟ ܙܟܝܐ، ܐܚܟܝ ܐܝܬܢ ܐܢܐ ܚܛܝܬ̈ܝ ܒܬ ܦܝܫܝ ܦܘܚܠܐ، ܘܚܛܝܬ̈ܐ ܕܟܠ ܚܕ ܐܢܫܐ ܕܗܡܢ ܒܝܘܟ ܘܩܪܒܢ ܟܣܠܘܟ. ܫܘܒܚܐ ܠܫܡܘܟ ܩܕܝܫܐ، ܕܗܡܫܐ ܗܘܝܐ ܝܘܬ ܩܐ ܕܝܢ ܗܝܪܢܐ ܝܐ ܡܪܝܐ، ܕܐܢܬ ܙܐ ܒܬ ܗܘܬ ܗܝܪܢܐ ܩܐ ܕܝܢ ܓܘ ܕܐܢܝ ܙܒܢ̈ܐ ܥܣܩ̈ܐ ܝܐ ܡܪܢ، ܕܐܡܪܘܟ ܝܘܬ ܪܥܝܐ ܛܒܐ. ܐܢܬ ܡܪܚܡ ܝܐ ܡܪܢ، ܓܘ ܕܐܢܝ ܥܕܢܬ̈ܐ، ܓܘ ܕܐܢܝ ܦܠܫ̈ܐ، ܓܘ ܕܐܢܝ ܡܢܕܝܢ̈ܐ ܕܩܘܘܡܐ ܝܢܐ، ܓܘ ܕܐܢܝ ܐܬܪ̈ܘܬܐ ܕܝܘܪܘܦ ܦܪܝܫܐܝܬ، ܓܘ ܐܘܟܪܢܝܐ، ܩܕ ܨܠܘܝܐ ܝܘܚ ܘܒܛܠܒܐ ܝܘܚ ܝܐ ܡܪܝܐ ܐܝܟ ܚܕ ܪܥܝܐ ܛܒܐ ܕܦܠܛܬ ܠܥܪ̈ܒܐ ܕܝܘܟ، ܘܣܓܒܪܬ ܠܗܘܢ ܘܡܛܬ ܐܠܝܗܝ ܘܠܗܘܪܝܗܝ. ܝܐ ܡܪܢ ܝܫܘܥ ܡܫܝܚܐ، ܡܪܚܩ ܒܝܫܬܐ، ܡܪܚܩ ܬܚܡܢܬܐ ܕܣܢܝܬܐ ܘܕܣܛܢܐ ܡܢ ܡܕܒܪ̈ܢܐ، ܕܝܢܐ ܐܚܟܝ ܬܚܡܘܢܐ ܒܘܬ ܓܢܝܗܝ ܘܒܘܬ مصالح، ܒܘܬ ܝܘܬܪܢܐ، ܒܘܬ interest ܕܓܢܝܗܝ ܝܐ ܡܪܢ. ܘܚܡܝ ܠܥܪ̈ܒܘܟ ܕܝܢܐ ܒܫܡܘܟ ܩܕܝܫܐ ܦܝܫܐ ܩܪܝܐ، ܢܛܪ ܠܗܘܢ ܝܐ ܡܪܝܐ، ܩܕ ܠܐ ܗܘܝܐ ܕܐܡܪܝ ܐܝܟܐ ܝܠܗ ܐܠܗܐ، ܕܠܐ ܗܘܝܐ ܕܐܡܪܝ ܝܐ ܡܪܝܐ، ܨܠܘܝܐ ܝܘܚ ܘܒܛܠܒܐ ܝܘܚ ܩܡ ܫܒܩܬ ܠܢ ܝܐ ܡܪܝܐ ܓܘ ܙܒܢܐ ܕܥܘܩܢܐ. ܗܝܪ ܠܗܘܢ ܘܗܝܪ ܠܢ ܝܐ ܡܪܢ، ܕܗܡܫܐ ܗܘܚ ܫܒܘܚܐ ܠܫܡܘܟ ܩܕܝܫܐ. ܒܪܝܟܐ ܝܠܗ ܫܡܘܟ ܒܟܠܗ ܗܝܪ̈ܝܬܘܟ، ܐܕܝܐ ܘܟܠܗ ܥܕܢܬ̈ܐ ܘܠܥܠܡ ܥܠܡܝܢ، ܐܡܝܢ. ܡܘܚܒ̈ܝ ܐܚܘܢܘ̈ܬܝ ܚܬܘ̈ܬܝ، ܐܠܗܐ ܒܪܟ ܠܘܟܘܢ ܩܐ ܡܨܝܬܐ ܕܝܘܟܘܢ، ܘܒܛܥܢܐ ܝܘܢ ܡܢܬܐ ܡܢ ܟܠܘܟܘܢ ܕܗܡܫܐ ܕܝܬܘܢ ܥܡܢ ܓܘ ܕܐܢܝ، ܒܛܥܢܐ ܡܢܬܐ ܡܢ ܐܚܘܢܢ ܣܡܝܚ، ܕܝܠܗ ܗܡܫܐ ܗܘܝܐ ܗܝܪܢܐ ܩܐ ܕܝܢ ܓܘ ܡܪܝܙܬܐ ܕܐܗܐ ܚܘܪܙܐ. ܒܚܝܠܐ ܕܐܠܗܐ ܒܬ ܬܦܩܢ ܒܝܘܟܘܢ ܓܘ ܚܘܪܙܐ ܕܒܐܬܝܐ ܝܢܐ ܒܡܠܘܐ̈ܐ ܦܪ̈ܝܫܐ ܦܪ̈ܝܫܐ. ܐܝܟ ܕܗܡܫܐ ܐܡܪܢ، ܨܠܝܡܘܢ ܒܘܬ ܕܝܝ ܚܛܝܐ ܕܐܠܗܐ ܗܝܪ ܠܝ، ܡܨܢ ܡܟܡܠܢ ܨܒܝܢܐ ܩܕܝܫܐ ܒܕܐܗܐ ܥܠܡܐ ܘܒܥܠܡܐ ܕܐܬܐ ܗܘܝ ܠܝ ܚܝ̈ܐ ܐܒܕܝܢܝ̈ܐ ܥܡ ܕܟܠܘܟܘܢ. ܦܘܫܘܢ ܒܫܠܡܐ ܕܡܪܢ.